ܓܫܩܢ̈ܐ ܚܒܝܒ̈ܐ، ܪܒܐ ܒܫܝܢܐ ܒܝܘܟܘܢ. 10 ܫܢ̈ܐ ܠܫܘܢܝܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ، ܘܓܘܗ ܒܬ ܡܚܐ ܠܗ ܥܠ ܣܒܪܐ ܕܩܝܡܬܐ ܘܥܣܪ̈ܝܐ ܕܐܠܦ̈ܐ ܡܢ ܥܬܝܩ̈ܐ ܕܐܘܡܬܢ ܐܫܘܪܝܬܐ، ܒܒܠܝܬܐ، ܣܘܡܪܝܬܐ ܘܐܟܕܝܬܐ، ܦܝܫܐ ܝܢܐ ܠܐ ܝܕܝܥܐ ܕܥܬܝܕ ܕܝܗܝ. ܕܟܬܘܪ ܕܘܢܝ ܓܘܪܓ ܚܕ ܐܝܩܘܢܐ ܝܕܝܥܐ ܓܘ ܐܘܡܬܢ ܐܫܘܪܝܬܐ. ܙܘܕܐ ܡܢ 15000 ܩܛܥ̈ܐ ܡܢ ܥܬܝܩ̈ܐ ܕܬܫܥܝܬܢ ܐܫܘܪܝܬܐ ܝܗܘܐ ܐܘܢ ܥܠܬܐ ܕܩܡ ܡܕܥܪ ܠܗܘܢ ܓܘ ܐܬܪܐ ܕܥܝܪܩ. ܝܘܠܦܢܐ ܕܝܗ ܕܠܐ ܡܢܝܢܐ، ܙܘܕܐ ܡܢ 10 ܩܪܛܝܣ̈ܐ ܡܢ ܝܘܠܦܢܐ ܘܡܢ ܫܘܬܦܬܐ ܓܘ ܪܒܐ ܡܢ ܚܘܦܛ̈ܐ ܐܣܝܪ̈ܐ ܓܘ ܐܬܪܐ ܕܥܝܪܩ، ܒܢܣܒܬ ܬܫܥܝܬܐ ܘܥܬܝܩ̈ܐ ܘܝܘܠܦܢܐ ܕܥܬܝܩ̈ܐ، ܟܠܝܗܝ ܒܦܝܫܐ ܝܢܐ، ܒܬ ܡܚܐ ܝܢܐ ܥܡ ܕܡܟܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ. ܘܐܕܝܘܡ ܝܘܡܐ ܒܚܕܝܐ ܝܘܚ ܪܒܐ ܕܡܟܣܚ ܒܕܐܗܐ ܬܦܩܬܐ ܥܡ ܒܝܬܘܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ، ܘܒܬ ܬܦܩܚ ܘܕܡܟܣܚ ܪܒܐ ܡܢ ܒܘܩܪ̈ܐ ܕܩܪܒܢܚ ܒܘܫ ܙܘܕܐ، ܠܐ ܒܠ ܙܝܚܚ ܚܝܘܬܐ ܕܝܗ ܒܕܥܒܪ. ܒܟܠ ܐܝܩܪܐ، ܐܕܝܘܡ ܝܘܚ ܡܛܝܒܐ ܝܢ attendant ܝܢ حاضرين ܓܘ ܒܝܬܘܬܐ ܕܚܬܐ ܕܡܢܚܐ، ܝܩܪܬܐ ܕܝܢܐ ܝܘܚܢܐ. ܗܠ ܗܕܟ ܙܐ ܥܡܢ ܝܠܗ ܒܪܘܢܐ ܕܥܡܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ، ܪܒܝ ܘܝܠܣܘܢ ܗܘܪܡܙ، ܗܘ ܕܝܠܗ ܛܥܝܢܐ ܠܕܪܓܐ ܕ PhD ܓܘ ܦܝܙܝܩܝܐ ܝܢ physics. ܘܐܕܝܘܡ ܝܘܡܐ ܒܬ ܡܟܣܚ ܠܪܒܐ ܒܘܩܪ̈ܐ ܕܐܢܝ ܕܝܬܝ ܠܬܚܡܢܝܬܢ ܕܝܕܥܚ ܒܘܫ ܙܘܕܐ ܠܚܝܘܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ. ܒܫܝܢܐ ܒܝܘܟܘܢ. ܕܘܢܝ ܓܘܪܓ ܝܘܚܢܐ ܦܝܫܠܗ ܝܠܝܕܐ ܓܘ ܡܕܝܢܬܐ ܕܗܒܢܝܐ ܒܐܬܪܐ ܕܥܝܪܩ ܒܫܢܬܐ ܕ1950 ܠܡܪܢ. ܫܘܢܝ ܠܗ ܥܡ ܐܒܗ̈ܐ ܡܢ ܓܪܒܝܐ ܕܥܝܪܩ ܠܡܕܝܢܬܐ ܕܒܓܕܕ ܒܥܕܢܐ ܕܙܥܘܪܘܬܗ، ܐܝܟܐ ܕܩܢܝ ܠܗ ܝܘܠܦܢܐ ܫܪܘܝܐ ܘܡܨܥܝܐ ܘܬܪܝܢܐ. ܦܘܪܩ ܠܗ ܕܘܢܝ ܠܝܘܠܦܢܐ ܐܟܕܝܡܝܐ ܓܘ ܒܝܬ ܨܘܒܐ ܕܒܓܕܕ ܘܫܩܠ ܠܗ ܕܪܓܐ ܕ PhD ܓܘ ܝܘܠܦܢ ܥܬܝܩܐ ܕܡܢ ܩܕܡ ܬܫܥܝܬܐ، prehistory، ܘܗܘܐ ܠܗ ܪܒܐ ܚܝܠܢܐ ܒܠܫܢܐ ܐܪܡܝܐ ܘܥܪܒܝܐ ܘܐܢܓܠܣܢܝܐ. ܫܠܡܐ ܠܘܟܘܢ. ܒܕܝܪܚ ܡܢܕܪܫ ܚܒܝܒ̈ܢ ܒܕܐܗܐ ܬܦܩܬܐ ܕܝܕܥܚ ܒܘܫ ܙܘܕܐ ܥܠ ܚܝܘܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ. ܘܬܝܡܘܢ ܐܙܠܚ ܡܢ ܫܘܪܝܐ ܕܝܕܥܚ ܡܢ ܫܢ̈ܐ ܕܥܠܝܡܘܬܗ، ܕܝܕܥܚ ܒܘܫ ܙܘܕܐ ܥܠ ܚܝܘܬܐ ܕܕܟܬܘܪ ܕܘܢܝ ܓܘܪܓ. ܒܫܪܢܐ ܥܡ ܝܩܪܬܐ ܕܝܢܐ، ܡܘ ܡܨܝܬ ܗܡܙܡܬ ܠܢ ܥܠ ܚܝܘܬܐ، ܒܫܪܚ ܠܗ ܚܝܘܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ ܐܝܟ ܥܠܝܡܐ ܓܘ ܒܝܬܘܬܗ، ܘܕܥܪܚ ܠܬܚܪܬ ܠܝܘܡܢ̈ܐ ܕܥܠܝܡܘܬܗ. ܕܟܬܘܪ ܕܘܢܝ ܝܗܘܐ ܗܘ ܐܚܘܢܢ ܓܘܪܐ، ܗܘ ܪܫܐ ܕܩܢܐ ܕܐܟ ܕܐܡܪܚ. ܘܚܪܬܐ ܒܬܪ ܡܢܗ ܐܢܐ ܗܘܐ ܠܝ. So ܐܢܐ ܘܗܘ ܪܒܐ ܝܘܚ ܗܘܐ ܚܒܪ̈ܘܬܐ، ܩܘܪܒܐ ܠܐܘܕܠܐ ܪܒܐ. ܘܓܘܪܘܣ ܠܢ ܪܒܐ ܒܦܫܝܛܘܬܐ، ܒܚܘܒܐ ܓܘ ܒܝܬܐ ܡܢ ܐܒܗ̈ܢ. ܕܘܢܝ ܪܒܐ ܡܚܒ ܗܘܐ activity، ܗܕܟܐ ܕܐܟ ܕܐܡܪܚ، ܪܒܐ ܦܘܠܚܢ̈ܐ. ܫܘܪܐ ܠܗ ܓܘ ܡܕܪܣܐ ܒscout ܩܕܡܝܬܐ. ܪܒܐ ܫܘܪܟ ܠܗ ܓܘ scout، ܘܗܘ ܚܝܫܐ ܗܘܐ ܙܐ ܐܬܪ̈ܘܬܐ ܐܚܪ̈ܢܐ ܒscout. ܢܝܚܐ ܢܝܚܐ ܫܘܪܐ ܠܗ ܥܒܕܐ music، ܘܥܒܕܐ ܪܒܐ ܡܢܕܝܢ̈ܐ ܕsport، ܘܚܕܟܡܐ music، ܝܗܘܐ drummer. ܗܘܐ ܠܗ drummer ܓܘ ܚܕ band ܥܒܕ ܠܗܘܢ ܓܘ ܕܘܪܐ، Los Bravos، ܝܗܘܐ ܡܢ ܙܡܪܐ ܥܡܢܘܐܝܠ، ܥܡܘ ܣܝܡܘܢ. Wow. ܝܐ، ܡܢ ܪܘܒܪܬ ܘܡܢ ܪܝܢܝ، ܐܢܝ ܐܪܒܥܐ ܝܗܘܐ ܚܕ band ܪܒܐ ܣܘܕܢܬܐ ܥܒܕ ܗܘܐ ܠܗܘܢ ܓܘ ܕܘܪܐ، ܝܥܢܝ ܐܢܫ̈ܐ ܟܠܝ ܡܚܒܝ ܗܘܘ ܠܗ. ܚܪܬܐ ܢܝܚܐ ܢܝܚܐ ܡܢܕܪܫ ܗܪ ܚܫ ܠܗ ܠܕܐܘܐ ܫܘܠܐ drummer، drumming ܕܝܗ، ܥܒܕ ܠܗ، ܗܘܐ ܠܗ ܡܢ ܚܕ band ܐܚܪܬܐ ܪܒܐ ܒܥܝܢ ܝܕܥܢܬܐ ܓܘ ܒܓܕܕ ܝܗܘܐ 99%. So، ܐܢܝ ܟܠܗ ܥܒܝܕܐ ܝܠܗ. ܚܪܬܐ ܚܫ ܠܗ، ܝܥܢܝ ܦܘܪܩ ܠܗ ܡܕܪܣܐ ܕhigh school ܘܥܒܪܗ ܓܘ ܕܐܘܐ ܚܩܠܐ، ܗܘ ܓܢܗ ܚܫ ܠܗ ܓܢܗ ܡܘܬܝ ܠܗ ܐܘܐ ܚܩܠܐ ܒܥܐ ܩܪܝ ܗܘܐ ܠܗ. ܐܚܢܢ ܐܒܗ̈ܐ ܐܡܪܢ ܡܘ ܒܥܝܬ ܕܘܢܝ، ܝܥܢܝ ܒܒܝ ܕܐܢܝ ܩܢܬ ܡܢ ܕܐܘܐ. ܐܡܝܪܗ ܐܢܐ ܪܒܐ ܒܥܝܢ ܐܘܐ ܡܢܕܝ ܥܒܕܢ. So ܫܒܩ ܠܗܘܢ ܐܙܠ، ܘܐܝܢ ܗܘܐ ܠܗ ܕܘܙܘܬܐ ܪܒܐ ܡܘܚܒ ܠܗ ܗܘ ܡܢܕܝ ܕܝܗܘܐ ܒܩܪܝܘܗ، ܘܡܢ ܫܪܝܬܐ ܪܒܐ ܡܘܚܒ ܠܗ، ܘܦܘܪܩ ܠܗ ܗܝ ܡܕܪܣܐ ܘܚܪܬܐ ܫܩܠ ܠܗ PhD ܘܫܩܠ ܠܗ دكتوراه ܘܫܩܠ ܠܗ، ܐܢܝ ܟܠܗ ܫܩܝܠܐ ܝܠܗ. ܘܪܒܐ ܟܐ ܡܚܒ ܗܘܐ ܐܘܡܬܐ، ܣܒܒ ܟܐ ܬܚܡܢ ܗܘܐ ܒܘܬ ܕܐܢܝ ܥܬܝܩ̈ܐ ܕܐܬܘܪ̈ܝܐ، ܡܘ ܥܒܕܚ ܒܝܗ، ܐܬܘܪܝܘܬܢ ܕܐܟܝ ܡܚܙܚ ܠܗ، ܡܘ ܥܒܕܚ ܒܝܗ. So ܐܝܐ ܝܗܘܐ ܪܒܐ ܚܕ ܡܢܕܝ ܪܒܐ ܓܘܪܐ ܩܐܠܗ. ܐܝܐ ܫܩܝܠܐ ܠܗ ܥܠ ܓܢܗ، ܒܝܕܥܝܐ، ܫܩܝܠܐ ܠܗ ܪܒܐ ܥܠ ܓܢܗ. ܫܒܘܩ ܕܥܪܚ ܡܢܕܪܫ، ܐܝܡܢ ܐܒܗ̈ܐ ܕܝܗ ܝܕܥ ܠܗܘܢ ܒܥܐ ܐܙܠ ܗܘܐ ܫܪܐ ܓܘ ܝܘܠܦܢ ܥܬܝܩ̈ܐ، ܝܢ علم الآثار. Yeah, that's right. ܡܘܕܝ ܝܗܘܐ reaction ܕܝܗ؟ ܝܥܢܝ ܝܕܥܬ ܐܒܗ̈ܐ ܗܡܫܐ ܡܚܒܝ ܝܢ ܗܘܝ ܐܪܕܚܠܐ، مهندسين، ܝܢ ܗܘܝ ܕܘܟܬܘܪ̈ܐ ܐܣܝ̈ܐ. Yeah, that's right. ܕܐܟܝ ܘܚܕܟܡܐ ܠܐ ܡܪܐ، ܢܩܝܠܐ ܒܘܫ ܙܘܕܐ. ܠܐ ܡܪܐ، ܝܥܢܝ ܒܒܝ ܝܡܝ ܡܪܐ، ܐܘܐ ܡܘ ܝܠܗ ܒܩܪܝܐ ܐܘܐ، ܡܘ ܝܠܗ ܒܥܒܕܐ ܐܘܐ؟ ܐܘܐ ܡܘ ܒܥܝܬ ܥܒܕܬ ܒܪܘܢܝ، ܐܢܬ ܡܘ ܒܥܝܬ؟ ܐܘܢ ܗܪ ܝܐܡܪ ܗܘܐ ܫܒܘܩܘܢܝ، ܡܐ، ܫܒܘܩܘܢܝ، ܐܢܐ ܐܘܐ ܡܢܕܝ ܝܘܢ ܡܚܘܒܘܗ، ܫܒܘܩܘܢܝ. ܘܐܝܬ ܗܘܐ ܠܗ ܚܕ ܐܣܘܪܐ، ܝܥܢܝ ܐܝܬ ܗܘܐ ܚܙܝܬܘܢ ܗܘܐ ܩܕ ܐܝܬ ܗܘܐ ܠܗ ܪܒܐ ܚܘܒܐ، ܘܐܝܬ ܗܘܐ ܐܢ ܫܪܝܬܐ ܕܝܕܥܝܬܘܢ ܗܘܐ ܩܕ ܪܒܐ ܐܝܬ ܠܗ ܚܘܒܐ ܩܘܡܬܝܘܬܐ ܝܢ قوميات ܝܢ ܪܒܐ، ܬܫܥܝܬܐ؟ ܙܘܕܐ ܡܨܝܬ ܗܩܝܬ ܠܢ ܡܚ ܡܢܕܝܢ̈ܐ ܕܝܕܥܝܬܘܢ؟ ܐܝܬ ܗܘܐ ܠܗ ܟܬܒ̈ܐ، ܪܒܐ ܩܪܝ ܗܘܐ ܠܗܘܢ ܐܢܝ ܟܬܒ̈ܐ ܕܠܐ ܝܗܘܐ university ܕܝܗ. ܐܝܬ ܗܘܐ ܠܗ ܟܬܒ̈ܐ ܪܒܐ ܩܪܝ ܗܘܐ ܒܝܗ. ܘܩܪܝ ܗܘܐ، ܝܥܢܝ، ܪܒܐ ܝܗܘܐ ܐܚܪܢܐ ܚܕ ܓܗܐ ܥܒܕ ܠܗ، ܗܘܐ ܠܗ ܓܘ ܐܘܡܬܐ ܕܐܬܘܪ̈ܝܐ، ܒܝܕܥܝܐ، ܗܕܐ ܗܡܙܡ ܗܘܐ ܡܢ ܒܒܝ. ܥܕܢܐ ܒܒܝ ܚܙܐ ܠܗ ܐܘܐ ܡܢܕܝ ܕܘܠܗ ܒܝܗ ܪܒܐ ܚܕܐ ܠܗ. ܐܡܝܪܗ ܨܦܝܝ ܝܠܗ ܐܘܐ ܡܢܕܝ ܕܝܘܬ ܥܒܕܘܗ ܒܪܘܢܝ، ܐܚܢܢ ܠܝܬ ܠܢ ܡܢ ܩܕܡܬܐ ܚܕ ܕܢܐ ܥܒܝܕܐ ܗܕܟܐ. ܒܝܕܥܝܐ ܗܕܟܐ، ܝܥܢܝ ܗܕܟܐ ܒܒܝ ܚܕܝ ܗܘܐ ܠܗ، ܗܕܟܐ ܠܐ ܝܗܘܐ ܡܢܗ ܡܢܗ ܫܪܝܬܐ، ܐܝܢܐ ܚܪܬܐ ܪܒܐ ܚܕܐ ܠܗ ܒܝܗ. ܐܡܝܪܗ ܚܘܫ، ܚܘܫ، ܝܥܢܝ ܒܬܪ ܕܐܝܐ ܩܪܝܬܘܟ ܟܡܐ ܕܒܥܝܬ. ܡܨܚ ܝܕܥܚ ܡܘܚ ܥܩܕܐ ܕܫܢ̈ܐ، ܝܥܢܝ ܡܘܕܝ ܫܢ̈ܐ ܝܗܘܐ ܐܢ ܥܕܢܐ، ܓܘ ܡܘܕܝ ܫܢ̈ܐ ܗܡܙܘܡܚ، ܓܘ 50، 60، ܚܫܒܢ 70؟ ܒܚܫܒܢ ܓܘ 70 ܝܗܘܐ. ܗܐ، ܓܘ 70 ܝܗܘܐ ܕܘܙܘܬܐ. ܗܐ، ܓܘ ܕܐܢܝ ܥܕܢܬ̈ܐ ܝܗܘܐ. ܐܢܐ ܕܘܙܘܬܐ ܦܠܛ ܗܘܐ ܠܝ ܡܢ ܥܝܪܩ ܫܢܬܐ ܕ79، ܐܝܢܐ ܚܪܬܐ ܫܡܥ ܠܝ ܒܫܩܠܐ ܝܠܗ. ܐܘܢ ܗܡܙܡܚ ܗܘܐ ܐܢܐ ܘܐܘܢ ܪܒܐ ܡܘܕܠ. ܚܪܬܐ ܫܡܥ ܠܝ ܒܫܩܠܐ ܝܠܗ PhD ܘܫܩܝܠܐ ܝܠܗ، ܝܥܢܝ ܟܠܗ ܓܘ ܥܝܪܩ. ܟܠܗ ܓܘ ܥܝܪܩ ܫܩܝܠܐ ܝܠܗ. ܘܚܪܬܐ ܢܝܚܐ ܢܝܚܐ ܚܙܚ ܚܫ ܠܗ ܓܘ وزارة ܦܠܚܐ ܘܓܘ ܕܐܢܝ ܡܢܕܝܢ̈ܐ ܘܝܥܢܝ ܪܒܐ، ܪܒܐ ܣܩܠܗ. وزارة ܡܘ؟ ܐܝܐ، ܡܘ ܐܡܪܚ ܠܗ، وزارة ܕܥܬܝܩ̈ܐ. ܗܐ، ܒܝܕܥܝܐ، ܕܥܬܝܩ̈ܐ ܪܒܐ، ܗܐ. ܘܣܩܠܗ ܐܚܪܢܐ ܣܒܒ ܫܘܪܐ ܠܗ ܥܒܕܐ اتصالات ܡܢ ܐܬܪ̈ܘܬܐ ܐܚܪ̈ܢܐ، ܒܝܕܥܝܐ. So ܐܬܪ̈ܘܬܐ ܐܚܪ̈ܢܐ ܗܘܐ ܠܗܘܢ interested ܒܕܐܘܐ، ܒܝܗ، ܒܡܘܕܝ ܝܠܗ ܗܡܙܘܡܐ ܗܘ ܐܢܫܐ، ܡܘܕܝ ܝܠܗ ܒܐܡܪܐ. ܫܘܪܐ ܠܗܘܢ ܐܢܝ ܒܩܪܝܘܗ ܐܬܪ̈ܘܬܐ ܐܚܪ̈ܢܐ ܩܕ ܥܒܕ ܗܘܐ lectures ܓܘ university ܕܝܗ. ܡܐܟ ܡܘܕܝ ܐܬܪ̈ܘܬܐ؟ German، England، ܪܒܐ، Sweden، German ܪܒܐ ܚܝܫܐ ܝܠܗ، ܪܒܐ، ܪܒܐ ܚܝܫܐ ܝܠܗ German، ܥܒܝܕܐ ܝܠܗ ܪܒܐ ܫܘܠܢ̈ܐ ܓܘ German، ܘEngland ܪܒܐ، ܘܓܘ ܕܐܢܝ، ܦܪܢܣܐ ܚܝܫܐ ܝܠܗ، ܘܐܢܝ متاحف ܕܝܗ ܟܠܗ ܒܝܕܥܝܐ ܝܗܘܐ ܟܠ ܡܘ ܐܝܬܢ ܓܘܗ ܘܡܘ ܠܝܬܢ. So، ܐܝܐ ܗܘܝܬܐ ܝܠܗ ܪܒܐ، ܝܥܢܝ، ܘܚܙܐ ܠܗ ܗܝܪܬܐ ܡܢܢ، ܡܢ family ܕܝܗ ܪܒܐ. ܐܒܗ̈ܝ ܩܡ ܗܝܪܝ ܠܗ ܪܒܐ ܐܚܢܢ. ܘܐܚܢܢ ܙܐ ܚܕܝ ܠܢ ܒܕܗܘ ܡܢܕܝ ܕܝܗܘܐ ܥܒܕܗ. ܒܝܕܥܝܐ ܝܘܬ، ܐܚܢܢ ܒܚܕܝܐ ܝܘܚ ܗܘܐ. ܣܒܒ ܒܚܙܝܐ ܝܘܚ ܕܘܠܗ ܦܠܘܛܐ ܫܡܢ ܕܐܬܘܪ̈ܝܐ ܓܘ ܟܠ ܕܘܢܝܐ. ܒܝܕܥܝܐ ܝܘܬ، ܐܝ ܥܕܢܐ ܒܘܫ ܝܘܚ ܗܘܐ ܒܚܕܝܐ ܒܝܗ. ܙܐ. ܪܒܝ ܘܝܠܣܘܢ، ܐܢ ܡܨܢ ܫܢܢ ܩܐ ܪܒܝ ܘܝܠܣܘܢ، ܐܢ ܚܕܟܡܐ ܡܟܣܬ، ܝܥܢܝ ܥܒܕܬ cover ܥܠ ܫܢ̈ܐ ܕܥܠܝܡܘܬܗ، ܣܒܒ ܒܝܕܥܝܐ ܝܘܚ ܚܕ، ܗܘܝܐ ܝܠܗ ܚܕ ܝܠܘܦܐ، ܝܢ ܐܣܟܘܠܝܐ ܒܝܬ ܨܘܒܝܐ. ܘܫܪܝܬܐ ܕܙܘܥܐ ܝܢ حركة القومية، ܝܢ ܙܘܥܐ ܐܘܡܬܝܐ ܫܪܘܝܐ ܝܠܗ ܓܘ ܦܪܩܬܐ ܕܫܒܥܝ̈ܐ. ܫܢܬܐ 1970 ܐܢ ܡܨܚ ܗܕܟܐ ܐܡܪܚ. ܒܚܫܒܐ ܝܘܬ ܩܕ ܢܚܐ ܕܟܬܘܪ ܕܘܢܝ ܓܘܪܓ ܐܝܬ ܗܘܐ ܠܗ ܚܘܒܐ ܝܢ ܩܘܪܒܝܘܬܐ ܥܠ ܕܗܝ ܙܘܥܐ ܐܘܡܬܝܬܐ ܕܫܘܪܐ ܠܗ ܦܪܣܐ ܘܫܪܘܝܐ ܓܘ ܐܢܝ ܝܠܘܦ̈ܐ ܝܢ ܥܠܝܡ̈ܐ ܓܘ ܕܗܘ ܕܪܐ ܕܦܪܩܬܐ ܕܫܒܥܝ̈ܐ؟ ܘܥܒܕ ܠܗ ܟܐܪ ܝܢ ܬܘܥܒܕܐ، تأثير، ܕܫܒܩ ܠܗ ܚܪܘܣܠܐ ܒܘܫ ܩܪܒܢܐ ܠܝܘܠܦܢ ܥܬܝܩܐ ܝܢ علم الآثار ܝܢ ܕܗܘܐ archaeologist ܕܐܝܟ ܕܝܕܥܚ ܠܗ؟ ܕܘܙܘܬܐ ܕܐܟܝ ܦܘܩܕ ܠܗ ܚܬܐ ܕܝܢܐ، ܥܕܢܐ ܫܘܪܐ ܠܗ ܗܘ ܡܢܕܝ ܒܩܪܝܐ، ܡܓܕ ܐܝܬ ܗܘܐ ܠܗ ܪܒܐ ܚܘܒܐ ܕܗܘ ܡܢܕܝ. ܟܡܐ ܕܝܕܥܬ، ܥܕܢܐ ܒܩܪܝܐ ܬܙܐ ܫܪܘܝܐ ܕܚܕ ܡܢܕܝ ܒܩܪܝܐ، ܟܡܐ ܕܗܘܐ ܚܫܬ ܡܢܕܝ ܠܩܕܡܐ ܒܘܫ ܐܬܝܐ ܝܠܗ ܣܘܕܘܟ ܩܕ ܥܒܪܬ ܪܒܐ ܡܢܕܝܢ̈ܐ ܝܕܥܬ. ܚܕ ܡܢ ܕܐܢܝ ܡܢܕܝܢ̈ܐ ܚܙܢ ܗܘܐ ܠܗ، ܐܘܦ ܐܢܐ ܠܐ ܚܙܐ ܠܝ ܪܒܐ، ܣܒܒ ܐܢܐ ܪܒܐ ܦܠܛ ܗܘܐ ܠܝ ܚܪܬܐ. ܟܬܒܬܐ ܕܡܙܡܪ̈ܐ، ܕܟܬܒܝ ܡܙܡܪ̈ܐ، ܚܙܢ ܗܘܐ ܠܗ ܟܬܒܐ ܚܕ ܕܐܟܝ ܝܠܗ. ܐܡܪ ܗܘܐ ܕܐܟܝ ܡܨܚ ܦܠܛ ܪܫܐ ܕܐܗܐ ܡܢܕܝ. ܐܡܪ، ܕܘܢ ܓܪܘܒܐ ܦܚܠܬܐ، ܕܘܢ ܓܪܘܒܐ ܘܒܚܝܡܐ ܒܩܪܢ ܟܠ ܐܢܐ ܡܢܕܝܢ̈ܐ ܡܨܢ ܩܪܢ. So، ܒܚܙܝܬܝ ܒܕܗܘ ܡܢܕܝ ܩܕ ܡܕܘܥܐ ܝܠܗ ܩܕ ܐܝܬ ܗܘܐ ܠܗ ܚܕ ܚܘܒܐ ܠܕܐܗܐ ܡܢܕܝ. ܚܘܒܐ ܕܡܫܟܚ ܗܘܐ ܡܢܕܝܢ̈ܐ، ܕܐܝܬ ܩܕ ܐܬܘܪ̈ܝܐ ܘܩܕ ܥܒܪܐ ܓܘ ܕܐܝܐ ܡܢܕܝ ܩܕ ܗܝܪ ܗܘܐ، ܓܪܘܒ ܗܘܐ ܫܘܠܐ. ܝܥܢܝ ܡܨܢ ܐܡܪܢܘܟ ܡܐܟ ܬܚܪܢ ܚܪܬܐ ܐܡܝܪ ܗܘܐ ܠܗ ܩܐܠܝ، ܬܦܩ ܗܘܐ ܠܢ ܓܘ ܠܢܕܢ ܟܡܐ ܥܕܢܐ. ܡܨܢ ܐܡܪܬ ܥܒܪ ܗܘܐ ܠܗ ܓܘ ܕܡܗ ܗܘܐ ܫܘܠܐ. ܕܐܟܝ ܡܨܢ ܡܦܠܛܢ ܐܚܟܝ ܗܘ ܝܕܥ ܕܐܟܝ ܗܘܐ ܡܢܕܝ، ܗܘ ܡܢܕܝ. ܝܥܢܝ ܪܒܐ ܥܒܪܗ ܓܘ ܕܗܘ ܚܠܡܬ ܘܪܒܐ ܒܥܝ ܗܘܐ ܩܕ ܝܕܥܝ ܗܘܐ ܡܫܟܚ ܗܘܐ ܡܢܕܝܢ̈ܐ ܠܐ ܐܚܟܝ ܩܐ ܐܬܘܪ̈ܝܐ ܒܕܘܙܘܬܐ، ܗܘ ܡܢܕܝܢ̈ܐ ܕܝܗܘܐ ܥܒܕܐ ܝܗܘܐ ܩܐ ܟܠܗ ܕܘܢܝܐ، ܠܐ ܐܚܟܝ ܐܬܘܪ̈ܝܐ. ܘܐܬܪܐ ܕܒܝܬ ܢܗܪܝܢ، ܥܝܪܩ، ܟܠܢܐܝܬ. ܝܠܗ ܟܠܢܐܝܬ ܝܢܐ ܗܕܟܐ ܡܢܕܝ. ܟܕ ܗܘܐ ܠܗ ܐܣܝܐ ܕܘܢܝ ܚܕ ܝܕܥܬܢܐ ܕܥܬܝܩ̈ܐ ܡܗܝܪܐ، ܦܝܫ ܠܗ ܡܘܪܡܐ ܠܕܪܓܐ ܕܡܕܒܪܢܐ ܕܒܝܬ ܥܬܝܩ̈ܐ ܐܬܘܪܝܐ ܕܥܝܪܩ، ܘܓܘܪܐ ܕܡܬܒܐ ܕܥܬܝܩ̈ܐ ܘܝܪܬܘܬܐ. ܚܦܝܪܗ ܓܘ ܕܘܟܢ̈ܐ ܦܪ̈ܝܫܐ ܕܥܝܪܩ ܐܝܟ ܦܢܝܬܐ ܕܣܕܐ ܕܒܚܡܐ، ܢܝܢܘܐ، ܘܪܘܡܬܐ ܕܝܡܐ ܕܥܩܪܒܐ، ܥܡ ܦܘܠܚܢܐ ܩܫܝܐ ܓܘ ܬܪܡܝܬܐ ܕܚܕܬܬܐ ܕܥܬܝܩ̈ܐ ܓܘ ܡܕܝܢܬܐ ܕܒܒܠ ܘܢܡܪܘܕ ܘܐܘܪ ܘܒܓܕܕ. ܟܬܝܒܐ ܝܠܗ ܬܪܝܢ ܟܬܒ̈ܐ ܒܘܬ ܨܢܝܥܬܐ ܕܟܐܦܐ ܕܪܘܡܬܐ ܕܐܠܨܘܢ. ܟܬܝܒܐ ܝܠܗ ܬܪܝܢ ܟܬܒ̈ܐ ܒܘܬ ܨܢܝܥܬܐ ܕܟܐܦܐ ܕܪܘܡܬܐ ܕܐܠܨܘܢ. ܐܣܝܐ ܕܘܢܝ ܐܦ ܡܘܩܪܒܐ ܝܠܗ ܪܒܐ ܡܪܡܝܬܐ، lectures، ܒܘܬ ܐܝܢܝܘܬܐ ܕܒܝܬ ܥܬܝܩ̈ܐ ܕܩܐܡ ܘܒܘܬ ܕܘܟܢ̈ܐ ܬܫܥܝܬܢܝ̈ܐ ܕܥܬܝܩ̈ܐ ܓܘ ܐܬܪܐ ܕܥܝܪܩ. ܐܣܝܐ ܕܘܢܝ ܪܒܐ ܝܗܘܐ ܡܥܒܕܢܐ ܒܡܕܥܪܬܐ ܕܙܘܕܐ ܡܢ 15,000 ܥܬܝܩ̈ܐ ܕܐܒܗ̈ܬܢ ܐܬܘܪ̈ܝܐ ܕܦܝܫ ܠܗܘܢ ܓܢܝܒܐ ܡܢ ܒܝܬ ܥܬܝܩ̈ܐ ܐܬܘܪܝܐ ܕܥܝܪܩ ܒܥܕܢ ܥܒܪܬܐ ܕܐܡܪܝܟܝ̈ܐ ܠܥܝܪܩ. ܣܗܡܐ ܙܘܕܐ ܕܐܢܝ ܥܬܝܩ̈ܐ ܝܗܘܐ ܕܐܬܘܪ̈ܝܐ ܘܒܒܠܝ̈ܐ ܡܢ ܩܕܡ 6000 ܫܢ̈ܐ. ܡܨܐ ܠܗ ܡܝܩܪܐ ܕܘܢܝ ܕܕܥܪ ܠܒܝܬ ܥܬܝܩ̈ܐ ܕܐܬܪܐ ܕܥܝܪܩ ܡܢ ܒܬܪ ܥܒܪܬܐ ܕܐܡܪܝܟܝ̈ܐ ܠܥܝܪܩ ܘܡܘܟܠܐ ܠܗ ܪܒܐ ܓܢܒ̈ܐ ܡܢ ܓܢܒܬܐ ܕܥܬܝܩ̈ܐ. ܐܦ ܗܘܡܙܡ ܠܗ ܥܡ ܡܫܬܐܠܢ̈ܐ ܐܡܪܝܟܝ̈ܐ ܩܕ ܢܛܪܝ ܠܒܝܬ ܥܬܝܩ̈ܐ ܐܬܘܪܝܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܡܪܝܟܝ̈ܐ ܠܝܬ ܗܘܐ ܠܗܘܢ ܦܘܩܕܢܐ ܕܬܡܡܝ ܠܐܗܐ ܒܥܘܬܐ. ܡܝܩܪܬܐ ܕܝܢܐ، ܕܥܪܚ، ܒܕܝܪܚ ܒܙܒܢܐ ܫܢܬܐ 2003. ܐܬܪܐ ܕܥܝܪܩ ܒܢܦܠܐ ܝܠܗ ܩܡ ܚܝܠܘ̈ܬܐ ܕܐܡܪܝܟܝ̈ܐ ܘܦܘܣܩܢܐ ܬܒܝܠܝܐ ܦܠܛܐ ܝܠܗ ܘܟܠܢ ܕܝܕܥܚ ܩܕ ܚܬܡܬܐ ܗܘܝܐ ܠܫܘܠܛܢܐ ܕܩܕܡܬܐ ܕܝܗ ܫܘܠܛܢܐ ܕܨܕܡ. ܥܝܪܩ ܒܢܦܠܐ ܒ2003، ܥܒܪܬܐ ܕܓܝܣܐ ܐܡܪܝܟܝܐ، ܘܟܠܢ ܚܙܝܐ ܝܘܚ ܠܨܘܪ̈ܝܬܐ ܒܕܐܢܝ ܬܢܟ̈ܐ ܝܢ دبابات ܕܩܪܚ ܠܗܘܢ tanks، ܟܠܝܗܝ ܒܥܒܪܐ ܝܢܐ ܘܒܡܛܝܐ ܝܢܐ ܠܩܘܪܒܐ ܠܒܝܬ ܥܬܝܩ̈ܐ. ܕܟܬܘܪ ܕܘܢܝ ܓܘܪܓ ܒܗܘܝܐ ܝܠܗ ܓܘ ܚܕ ܩܢܛܐ ܘܨܘܪ̈ܝܬܐ ܡܚܙܘܝܐ ܝܢܐ ܐܝܬܢ ܚܕܟܡܐ ܚܘܙܕܓ̈ܐ ܥܠ ܒܢܝܢܐ ܕܒܝܬ ܥܬܝܩ̈ܐ. ܕܟܬܘܪ ܕܘܢܝ ܓܘܪܓ ܒܛܠܒܐ ܝܠܗ ܡܥܕܪܢܬܐ ܕܓܝܣܐ ܐܡܪܝܟܝܐ. ܪܒܐ ܡܢ ܒܘܩܪ̈ܐ ܕܝܢܐ ܡܕܪܘܙܐ ܠܕܐܢܐ ܒܘܩܪ̈ܐ ܒܥܝܚ ܝܕܥܚ. ܒܚܫܒܐ ܝܬܘܢ ܕܟܬܘܪ ܕܘܢܝ ܓܘܪܓ ܛܠܝܒܐ ܝܠܗ ܡܥܕܪܢܬܐ ܕܓܝܣܐ ܐܡܪܝܟܝܐ ܘܐܪܥܐ، ܝܥܢܝ ܗܠ ܡܨܚ ܒܩܪܚ ܕܝܕܥܚ، ܐܝܬ ܗܘܐ ܡܚܦܠܬܐ ܡܢ ܚܡܝܬܐ؟ ܩܡܘ ܓܝܣܐ ܐܡܪܝܟܝܐ ܝܢ ܐܢܝ ܚܝܠܘ̈ܬܐ ܠܐ ܗܘܐ ܠܗ ܚܡܝܬܐ ܩܐ ܒܝܬ ܥܬܝܩ̈ܐ؟ ܕܘܙܘܬܐ ܪܒܐ ܓܘܪܒܐ ܝܠܗ ܐܘ، ܪܒܐ ܠܗܡܙܡܬܗ، ܪܒܐ ܓܘܪܒ ܠܗ ܩܕ ܗܘܝܐ ܚܕ ܚܡܝܬܐ، ܪܒܐ ܗܘܡܙܡ ܠܗ ܡܢܗ، ܐܝܢܐ ܠܐ ܚܙܐ ܠܗ ܚܕ ܗܝܪܬܐ. ܠܐ ܚܙܐ ܠܗ ܚܕ ܗܝܪܬܐ ܡܢܗ. ܘܗܘܐ ܠܗ ܐܝܬ ܗܘܐ ܠܗ، ܠܐ ܝܕܥ ܠܗܘܢ ܕܐܟܝ ܗܘܐ ܠܗ ܕܘܙܘܬܐ. ܐܬܝܐ ܝܢܐ ܘܥܕܢܐ ܕܝܢܐ ܐܬܝܐ ܒܝܕܥܝܐ ܝܗܘܐ ܡܘܕܝ ܝܗܘܐ ܥܒܕܐ. ܐܢ ܕܝܢܐ ܐܬܝܐ. ܐܝܢܐ ܠܝܬ ܗܘܐ ܚܕ ܬܓܒܪܬܐ ܩܕ ܥܒܕܝ ܗܘܐ، ܐܢ ܕܒܩܝ ܗܘܐ ܠܗ، ܗܘ ܡܢܕܝ ܕܗܘܝ ܗܘܐ، ܩܕ ܠܐ ܗܘܝ ܗܘܐ. ܘܐܡܪܬ ܐܝܬ ܗܘܐ ܚܕ ܬܓܒܪܬܐ، ܬܘܓܒܪܬܐ ܝܗܘܐ already ܐܝܐ ܕܐܟܝ ܛܘܪܝ ܗܘܐ، ܘܒܝܕܥܝܐ ܝܗܘܐ ܡܘܕܝ ܝܗܘܐ ܥܒܕܐ ܐܢ ܕܥܒܪ ܠܗܘܢ ܕܘܙܘܬܐ. ܘܥܒܪ ܠܗܘܢ ܫܩܠ ܠܗܘܢ ܐܢ ܡܢܕܝܢ̈ܐ ܕܐܢܝ ܒܥܝ ܗܘܐ. ܐܝܬ ܗܘܐ ܪܒܐ ܡܢܕܝܢ̈ܐ، ܠܐ ܝܗܘܐ ܗܕܟ ܐܢܢܩܝܐ، ܠܐ ܝܢܐ ܩܝܬܐ ܒܝܗ، ܐܝܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܐܢܝ ܫܩܝܠܐ ܝܗܘܐ. ܐܚܬܘܟܘܢ ܐܝܟ ܒܝܬܘܬܐ ܕܡܢܚܐ ܕܟܬܘܪ ܕܘܢܝ ܓܘܪܓ، ܐܝܬ ܗܘܐ ܠܘܟܘܢ ܝܕܥܬܐ ܩܕ ܒܚܙܝܐ ܝܬܘܢ ܗܘܐ ܕܘܢܝ ܝܢ ܒܝܕܥܝܐ ܝܢ ܐܬܝ ܒܕܪ ܥܝܪܩ ܐܝܬ ܗܘܐ، ܐܢ ܐܝܬ ܗܘܐ ܒܣܘܪܐ ܥܡܗ ܣܒܒ ܐܘܢ specifically، ܝܥܢܝ ܬܚܘܒܐܝܬ ܚܕܘܕܐ ܝܠܗ ܡܘܕ ܥܬܝܩ̈ܐ ܘܩܛܥ̈ܐ ܕܝܢܐ ܫܩܝܠܐ، ܐܢܝ ܒܘܫ ܛܝܡܢ̈ܐ، ܐܢܝ ܒܘܫ ܐܝܬ ܠܗܘܢ ܝܕܥܬܐ ܘܛܝܡܐ ܬܫܥܝܬܢܝܐ. ܐܝܬ ܚܕ ܡܢܗ ܕܐܝܬܢ ܚܕ ܐܪܝܐ ܒܚܢܩܐ ܝܠܗ ܠܚܕ ܒܪܢܫܐ. ܡܘ ܡܨܝܬ ܐܡܪܬ ܠܢ ܒܘܬ ܕܐܢܝ ܩܘܡܝܬ̈ܐ ܕܒܘܫ ܙܘܕܐ ܫܩܠܝܬܘܢ ܝܗܒܝܬܘܢ ܥܡܗ ܒܕܗܝ ܥܕܢܐ؟ ܕܘܙܘܬܐ، ܚܠܛܐ ܡܘ ܗܘܝ ܗܘܐ ܠܗ، ܥܕܢܐ ܕܐܝܐ ܗܘܝ ܠܗ، ܥܕܢܐ ܕܥܒܪ ܠܗܘܢ ܓܘ ܒܝܬ ܥܬܝܩ̈ܐ ܕܒܓܕܕ، ܐܚܘܢܝ ܛܠܩ ܠܗ. ܐܚܘܢܝ ܠܐ ܡܨܝ ܠܗ، ܠܐ ܝܗܘܐ ܡܨܝܐ ܕܥܪ ܗܘܐ ܠܒܝܬܐ. ܣܒܒ ܐܘܪ̈ܚܬܐ ܟܠܗ ܕܒܩ ܠܗܘܢ. ܗܘܐ ܠܗ ܚܕ ܡܢܕܝ ܪܒܐ ܓܘܪܐ، ܠܝܬ ܗܘܐ ܚܫܬܐ ܩܕ ܐܙܠ ܗܘܐ ܠܒܝܬܐ، ܠܕܘܪܐ ܝܢ ܠܒܝܬܐ ܕܓܢܗ. So ܗܝ ܐܘܪܚܐ ܒܘܫ ܗܣܢܝ ܝܗܘܐ، ܡܘܫܟܚ ܠܗ ܐܙܠ ܗܘܐ ܒܝܬ ܓܘ ܟܡܦܐ، ܒܝܬ ܕܚܠܬܝ. ܘܠܝܬ ܗܘܐ ܬܠܝܦܘܢ̈ܐ. So ܐܒܗܝ ܪܒܐ، ܪܒܐ ܦܝܫ ܗܘܐ ܠܢ، ܐܚܢܢ ܟܠܢ ܦܝܫ ܗܘܐ ܠܢ ܢܝܓܪܢ. ܣܒܒ ܠܐ ܝܘܚ ܒܝܕܥܝܐ ܟܐ ܝܠܗ، ܡܘ ܝܠܗ ܗܘܝܐ. ܒܕܗܝ ܥܕܢܐ ܚܕ ܗܕܟܐ ܕܝܗܘܐ ܫܘܠܐ، ܝܥܢܝ زحمة ܗܘܝܐ ܥܠ ܐܢܫ̈ܐ ܕܥܝܪܩ، ܘܚܣܡܐ ܥܠ ܐܚܘܢܝ. ܠܐ ܝܘܚ ܗܘܐ ܒܝܕܥܝܐ. ܥܒܪ ܠܗܘܢ ܝܘܡܢ̈ܐ، ܗܠ ܕܢܝܚܐ ܢܝܚܐ ܚܕܟܐ ܫܠܝܠܐ، ܚܪܬܐ ܐܬܐ ܠܗ ܠܒܝܬܐ. ܐܘܢ ܛܠܩ ܗܘܐ ܠܗ. ܐܚܢܢ ܐܢܐ ܗܡܙܘܡܐ ܝܘܢ ܡܢ ܝܡܝ ܕܐܢܝ، ܘܝܡܝ ܗܪ ܐܡܪܐ ܝܠܗ ܠܝܬܢ ܐܚܘܢܟ، ܠܝܬ ܐܚܘܢܟ، ܠܐ ܝܕܥܚ، ܠܝܬ ܚܒܪܐ، ܠܝܬ ܗܝܟ ܡܢܕܝ ܡܢܗ. So ܐܝܐ ܙܐ ܗܘܝ ܗܘܐ ܠܗ ܩܕ ܒܬܪ ܕܗܝ ܥܒܪܬܐ ܕܥܒܪ ܠܗܘܢ ܓܘ ܒܝܬ ܥܬܝܩ̈ܐ، ܝܥܢܝ ܐܢ ܕܥܒܪ ܠܗܘܢ، ܐܢ ܓܢܘ ܠܗܘܢ. ܐܝܢܐ ܚܪܬܐ ܥܕܢܐ ܕܕܥܪ ܠܒܝܬܐ، ܘܗܘܩܝ ܠܗ، ܗܘܩܝ ܠܗ ܐܡܝܪܗ ܡܘ ܗܘܐ ܠܗ، ܩܕ ܐܢܝ ܛܠܝܒܐ ܝܢܐ ܗܝܪܬܐ، ܗܝܟ ܚܕ ܠܐ ܩܡ ܗܝܪ ܠܗܘܢ. ܥܕܢܐ ܕܐܬܐ ܠܗܘܢ ܐܡܪܝܟܝ̈ܐ ܘܙܡܢ̈ܐ ܩܕ ܗܝܪܝ ܗܘܘ، ܥܕܢܐ ܗܘܝܬܐ ܝܗܘܐ too late، ܕܐܟܝ ܕܐܡܪܚ. ܝܥܢܝ ܟܠ ܡܢܕܝ ܚܝܫܐ ܝܗܘܐ. ܐܘܢ ܐܚܟܝ ܝܗܘܐ، ܝܡܝ ܗܩܘܝܐ ܝܗܘܐ ܐܡܪܐ ܡܚܝܐ ܝܗܘܐ ܪܫܐ ܕܓܢܗ، ܡܚܝܐ ܝܗܘܐ ܪܫܗ ܘܒܟܝܐ. ܠܐ ܝܕܥܢ ܡܘ ܥܒܕܢ ܗܕܝܐ. ܒܝܕܥܝܐ ܪܒܐ زحمة ܗܘܝ ܗܘܐ ܠܗ ܩܐܠܗ. ܐܢ ܝܗܒܬ ܠܢ ܦܣܣܐ ܓܘ ܥܗܕܐ ܝܢ ܥܕܢܐ ܕܨܕܡ، ܚܕ ܣܗܡܐ ܡܢ ܥܬܝܩ̈ܐ ܕܝܢ ܐܫܘܪ̈ܝܐ ܦܝܫܐ ܝܗܘܐ ܚܘܡܝܐ ܠܚܕ ܓܒܐ. ܐܢ ܡܚܘܒܬ، ܐܢ ܐܡܪܬ ܠܢ ܠܐ، ܐܢܐ ܒܬ ܡܝܩܪܢ ܠܕܐܗܐ ܡܢܕܝ. ܦܪܝܫܐܝܬ ܥܬܝܩ̈ܐ ܐܣܝܪ̈ܐ ܓܘ ܥܗܕܐ ܝܢ ܙܒܢܐ ܕܢܡܪܘܕ. ܪܒܐ ܡܢ، ܩܐ ܛܘܦܣܐ ܠܒܝܫܬܐ ܕܡܠܟܝܬ̈ܐ ܘܐܢܝ ܥܬܝܩ̈ܐ ܕܝܗܘܐ ܩܡ ܡܫܟܚܝ ܠܗܘܢ، ܡܘܬܒܐ ܗܘܐ ܓܘ ܨܢܕܘܩ̈ܐ ܘܩܡ ܦܠܛܝ ܠܗܘܢ، ܝܥܢܝ ܦܘܬܫ ܠܗܘܢ ܥܠܝܗܝ ܘܦܘܠܛܐ ܠܗܘܢ ܕܝܗܘܐ ܚܘܡܝܐ ܕܗܒܐ. ܐܝܬ ܠܘܟܘܢ ܚܕܐ ܝܕܥܬܐ ܒܘܬ ܕܐܢܝ، ܪܒܝ ܘܝܠܣܘܢ ܝܢ ܡܝܩܪܬܐ ܕܝܢ، ܐܢ ܡܚܘܒܐ ܕܡܕܟܪܬ ܠܕܐܗܐ ܡܢܕܝ ܦܪܝܫܐ، ܣܒܒ ܐܝܬ ܗܘܐ ܚܕܟܡܐ ܡܢܗ ܡܚܕܝ ܠܘܟܘܢ ܝܗܘܐ ܓܠܝܚܐ، ܝܥܢܝ معروضة، ܝܥܢܝ ܡܘܬܒܐ ܗܘܐ، ܘܚܕܟܡܐ ܡܢܗ ܛܘܫܝܐ ܗܘܐ ܡܢ ܙܒܢܐ ܕܨܕܡ. ܒܘܩܪܝ ܝܠܗ، ܐܝܬ ܠܘܟܘܢ ܒܠܕܘܬܐ ܩܡܘ ܪܫܐ ܕܥܝܪܩ ܕܩܕܡܬܐ ܚܘܡܝܐ ܗܘܐ ܠܐܢܝ ܥܬܝܩ̈ܐ ܠܓܘ ܚܕ ܓܒܐ ܕܕܘܢܝܐ ܠܐ ܡܛܝܐ ܗܘܐ ܐܠܗ؟ ܕܘܙܘܬܐ ܐܚܢܢ ܠܝܬ ܠܢ ܗܝܟ ܚܒܪܐ ܒܘܬ ܕܐܗܐ. ܚܙܝܬܘܢ ܐܢ ܕܝܢܐ ܒܚܙܝܐ، ܩܐ ܛܘܦܣܐ ܚܕ ܡܢ ܡܕܒܪ̈ܢܐ ܐܡܪܝܟܝ̈ܐ ܥܡ ܕܓܝܣܐ ܒܨܠܝܐ ܝܠܗ ܘܥܓܘܒܐ ܝܠܗ، ܦܝܫܐ ܝܠܗ ܒܗܝܬܐ، ܝܥܢܝ متعجب، surprised، ܩܕ ܗܕܟܐ ܡܢܕܝܢ̈ܐ ܦܠܛܐ ܝܢܐ ܥܬܝܩ̈ܐ ܘܡܢ ܠܒܫܝܬ̈ܐ ܘܩܢܫܝܬ̈ܐ ܘܚܠܩܝܬ̈ܐ ܘaccessories ܕܡܨܚ ܩܪܚ ܠܗܘܢ اكسسوارات ܝܡܪܝ ܒܠܫܢܐ ܥܪܒܝܐ. ܟܠܗ ܐܢܝ ܣܩܠܐ ܕܣܩܠܝ ܗܘܘ ܠܗܘܢ ܡܠܟ̈ܐ ܘܡܠܟܝܬ̈ܐ ܝܗܘܐ ܡܘܬܒܐ ܓܘ ܣܢܕܘܩ̈ܐ. ܕܘܙܘܬܐ ܗܡܢ ܐܡܪܢ ܐܚܢܢ ܠܐ ܝܕܥܚ ܗܝܟ ܡܢܕܝ ܒܣ ܕܐܘܐ. ܝܥܢܝ ܐܚܢܢ ܙܐ ܡܚܕܝܘ ܚܙܐ ܠܢ. ܐܝܢܐ ܕܟܬܘܪ ܕܘܢܝ ܝܕܥܝ ܗܘܐ. ܐܘܢ ܒܠܟܐ ܝܕܥܝ ܗܘܐ، ܐܝܢܐ ܐܘܦ ܡܓܕ ܗܕܝܐ ܠܐ ܚܫܒܢ. ܚܙܝܬܘܢ ܐܢ ܨܘܪ̈ܝܬܐ، ܒܠܟܐ ܒܚܙܝܬܘܢ ܥܠ ܫܫܬܐ. ܐܝܢܐ ܐܚܢܢ ܕܘܙܘܬܐ ܠܐ ܝܕܥܚ ܒܘܬ ܕܝܗ ܗܝܟ ܡܢܕܝ. ܒܠܟܐ ܐܘܢ ܝܕܥܝ ܗܘܐ ܠܗܘܢ. ܒܠܟܐ ܐܝܬ ܗܘܐ ܚܕ ܡܢܕܝ ܛܘܫܝܐ ܗܘܐ ܒܝܠ ܚܘܟܡܐ ܘܒܝܠ ܕܐܘܢ. ܠܐ ܗܘܡܙܡܐ ܒܣ ܗܝܟ. ܕܘܙܘܬܐ ܗܝܟ ܠܐ ܗܘܡܙܡܐ ܒܣ. ܪܒܝ ܘܝܠܣܘܢ، ܡܘ ܒܗܡܙܡܬ ܠܢ ܒܕܐܝܐ ܥܕܢܐ 2003، ܝܣܘܪܘܟ ܥܡ ܢܚܐ ܕܘܢܝ ܓܘܪܓ، ܕܟܬܘܪ ܕܘܢܝ ܓܘܪܓ، ܕܐܟܝ ܗܘܐ، ܐܢ ܐܝܬܢ ܛܒ̈ܐ ܕܚܫܒܬ ܒܥܝܬ ܓܠܚܬ ܠܗܘܢ ܝܢ تعرضهم ܥܠ ܫܡܥܢ̈ܐ ܘܓܫܩܢ̈ܐ ܕܒܥܝܬ ܡܕܥܬ ܠܗܘܢ ܓܘ ܕܗܝ ܥܕܢܐ ܦܪܝܫܐܝܬ 2003، ܡܘ ܡܨܬ ܬܚܪܬ؟ ܕܘܙܘܬܐ ܕܐܟܝ ܕܐܡܝܪܗ، ܐܘܦ ܐܢܐ ܠܐ ܝܘܢ ܥܕܢܐ ܬܡܐ، ܠܐ ܝܘܢ ܓܘ ܥܝܪܩ ܕܗܘܐ ܠܗ ܗܘ ܡܢܕܝ، ܐܚܟܝ ܕܐܟܝ ܕܫܡܥ ܠܢ news ܡܐܟ ܟܠ ܡܢܕܝ. ܐܝܢܐ ܕܐܟܝ ܕܝܕܥܚ ܚܕ ܓܗܐ ܗܡܙܡ ܗܘܐ ܠܢ ܡܢܗ، ܝܕܥܬ ܕܐܢܐ ܗܘܠܛܐ ܝܠܗ ܘܪܒܐ ܨܦܝܝ ܘܪܒܐ ܒܠܝܓܐ ܒܕܐܢܐ ܡܢܕܝ ܘܪܒܐ ܗܘܐ ܓܙܐ ܒܕܐܗܐ ܡܢܕܝ ܘܟܠܢ ܝܕܥܚ ܡܢ ܟܠ ܐܢܐ TVs ܘܟܠ ܡܢܕܝ ܡܢܕܝܢ̈ܐ، ܟܠ ܐܢܫܐ ܒܩܪܝܐ ܝܗܘܐ ܟܡܐ ܗܘܐ ܡܢܕܝܢ̈ܐ. ܝܥܢܝ ܠܐ ܝܘܢ ܒܝܕܥܝܐ ܕܐܟܝ ܐܡܪܢܘܟ ܡܘܕܝ ܗܘܐ exactly، ܡܘܕܝ ܗܘܐ ܚܠܐ ܬܡܐ، ܐܝܢܐ ܕܐܟܝ ܕܝܕܥܚ ܪܒܐ ܗܘܐ ܣܩܝܕܐ ܘܓܙܐ ܘܪܒܐ effect ܥܒܕ ܠܗ ܥܠ health ܕܝܗ ܒܕܐܗܐ ܬܚܡܢܬܐ ܕܡܓܕ. ܡܢܕܝ ܐܚܪܢܐ ܝܥܢܝ ܠܐ ܡܨܚ ܥܒܕܚ ܗܝܟ ܡܢܕܝ ܣܒܒ ܠܐ ܝܘܚ ܗܘܐ ܬܡܐ ܩܕ ܒܘܫ ܫܩܠܚ ܗܘܐ ܡܘ ܝܠܗ ܒܪܝܐ ܡܘ ܠܐ ܝܠܗ ܒܪܝܐ ܕܡܓܕ. ܕܐܟܝ ܕܟܠܗ ܐܢܫܐ ܝܕܥܝ، ܓܘ news، ܓܘ TV، ܗܘ ܡܢܕܝ ܝܕܥܢ ܐܘܦ ܐܚܢܢ، ܝܥܢܝ ܡܓܕ ܕܘܙܘܬܐ. ܣܒܒ ܕܦܘܠܚܢܐ ܩܫܝܐ ܗܘܐ ܠܗ ܚܕ ܦܪܨܘܦܐ ܪܒܐ ܝܕܝܥܐ ܬܒܝܠܐܝܬ. ܒܝܪܚܐ ܕܟܢܘܢ ܩܕܡܝܐ ܒܫܢܬܐ 2008 ܡܨܐ ܠܗ ܕܡܟܠܐ ܠܙܒܢܬܐ ܕܩܢܫܝܬ̈ܐ ܡܠܟܝ̈ܐ ܕܒܝܬ ܓܙܐ ܕܢܡܪܘܕ ܓܘ ܚܕ ܡܙܕܐ ܕܐܘܡܢܘܬܐ ܓܘ ܡܕܝܢܬܐ ܕܢܝܘܝܘܪܟ. ܣܒܒ ܕܡܙܕܥܬܐ ܡܢ ܚܕܟܡܐ ܝܗܠ̈ܐ ܠܐ ܝܕܝܥ̈ܐ، ܫܒܝܩ ܠܗ ܐܣܝܐ ܕܘܢܝ ܠܐܬܪܐ ܕܥܝܪܩ ܥܡ ܒܝܬܘܬܗ ܘܡܛܐ ܠܗ ܠܐܬܪܐ ܕܐܡܪܝܟܐ ܒܫܢܬܐ 2006. ܦܝܫ ܠܗ ܡܘܪܡܐ ܠܕܪܓܐ ܕprofessor ܬܦܩܢܐ، visiting professor، ܓܘ ܒܝܬ ܨܘܒܐ ܕStony Brook ܓܘ ܡܕܝܢܬܐ ܕܢܝܘܝܘܪܟ. ܡܘܩܪܒ ܠܗ ܡܝܩܪ ܕܘܢܝ ܪܒܐ ܡܪܡܝܬ̈ܐ ܓܘ ܠܘܡܕܐ ܕܩܛܪ ܠܗܘܢ ܓܘ ܐܬܪ̈ܘܬܐ ܕEngland، Denmark، German، ܐܝܛܠܝܐ، Japan، ܐܣܦܢܝܐ، Sweden ܘܐܡܪܝܟܐ ܒܘܬ ܡܠܘܐ̈ܐ ܦܪ̈ܝܫܐ ܐܝܟ ܢܛܪܬܐ ܕܥܬܝܩ̈ܐ ܬܫܥܝܬܢܝ̈ܐ. ܗܠ ܗܡܙܘܡܐ ܥܠ ܕܐܗܐ ܛܝܠܐ ܥܕܢܐ ܩܕ ܒܫܡܥܐ ܝܘܚ ܕܟܬܘܪ ܕܘܢܝ ܓܘܪܓ ܦܝܫܐ ܝܠܗ ܡܘܙܕܝܐ ܘܒܐܬܝܐ ܝܠܗ ܒܠܫܢܐ ܥܪܒܝܐ، ܡܩܪܘܒܐ ܝܢܐ ܩܬܗ كتب تهديدي، ܝܥܢܝ ܗܕܘܕܐ ܝܢܐ، threatening ܥܒܕܐ ܝܢܐ، ܡܙܕܘܥܐ ܝܢܐ، ܚܠܦ ܡܢ ܕܗܘ ܓܒܐ ܐܚܪܢܐ ܩܕ ܡܕܥܝܡܘܢ ܐܢ ܐܚܬܘܟܘܢ ܥܠ ܡܘܕܝ ܗܘܐ ܡܙܕܘܥܐ، ܩܐ ܡܘܕܝ ܥܒܕ ܗܘܐ threat. ܐܚܪܢܐ، ܐܘܢ ܫܪܝܬܐ ܥܕܢܐ ܫܘܪܐ ܠܗ ܚܕ ܡܢܕܝ ܩܕ ܐܝܬ ܗܘܐ ܪܒܐ ܓܢܒܘܬܐ ܗܘܝܐ ܡܢ ܗܪ ܐܢܫ̈ܐ ܕܥܝܪܩ ܩܕܡܝܬܐ. ܘܐܘܢ، ܝܥܢܝ، ܓܪܘܒܐ ܝܗܘܐ ܩܕ ܡܟܠܝ ܗܘܐ ܠܗ ܗܘ ܡܢܕܝ. ܩܡ ܠܗܘܢ ܚܕܟܡܐ ܐܢܫ̈ܐ ܕܪܩܘܒܠܗ ܕܘܙܘܬܐ. ܐܝܢܐ ܚܪܬܐ ܐܬܐ ܠܗ. ܡܚܘܒܐ ܕܐܡܪܬ ܡܘܕܝ ܝܢܐ ܐܢ ܓܒܢ̈ܐ، ܐܢ جهات، ܐܢ ܐܢܫ̈ܐ، ܝܢ ܠܐ ܡܚܘܒܐ؟ ܝܥܢܝ ܕܘܙܘܬܐ ܠܐ ܝܘܚ ܗܘܐ ܒܝܕܥܝܐ ܣܒܒ ܐܚܪܢܐ ܗܘܐ ܠܗ ܪܒܐ، ܟܠ ܡܢܕܝܢ̈ܐ ܗܘܐ ܠܗܘܢ ܫܘܪܐ ܗܘܐ ܠܗܘܢ ܗܘܝܐ ܓܘ ܒܓܕܕ، ܓܘ ܥܝܪܩ. ܘܐܢܝ ܙܐ ܒܚܕ ܡܢܕܝܢ̈ܐ، ܝܥܢܝ ܡܐܟ ܟܠ ܐܢܫ̈ܐ. ܓܘ ܕܗܝ area ܕܚܝܝ ܗܘܘ، ܐܝܬ ܗܘܐ ܪܒܐ ܥܒܕܝ ܗܘܘ ܩܐ ܐܢܫ̈ܐ تهديدات ܘܐܢܐ ܡܢܕܝܢ̈ܐ ܕܐܡܪܐ. ܐܘܦ ܩܐ ܕܐܢܝ ܐܬܐ ܠܗ ܚܕ تهديد. ܠܒܪܘܢܗ، ܘܗܝ ܥܕܢܐ ܐܝܐ ܐܚܪܢܐ ܟܠܐ ܠܗ ܡܢ ܟܠ ܡܢܕܝ. ܗܝ ܥܕܢܐ ܕܗܘܐ ܠܗ ܐܘܐ ܡܢܕܝ، ܟܠܐ ܠܗ ܡܢ ܟܠ ܡܢܕܝ، ܝܥܢܝ ܓܘ ܥܝܪܩ. ܕܐܟܝ ܡܐܟ ܟܠ ܐܢܫ̈ܐ ܕܡܓܕ، ܝܥܢܝ، ܠܐ ܡܚܫ ܐܢܐ ܒܚܝܠܝ، ܒܠܟܐ ܗܘ ܡܢܕܝ ܕܗܘܐ ܠܗ تهديد ܐܬܐ ܠܗ ܩܐ ܡܢܚܐ ܕܘܢܝ، ܘܐܕܐ ܐܝܬ ܗܘܐ ܠܗ علاقة ܒܝܬ ܫܘܠܐ، ܝܢ ܠܝܬ ܗܘܐ ܠܗ ܫܘܠܐ، ܐܝܐ ܠܐ ܝܕܥܚ ܠܗ، ܕܡܓܕ، ܝܥܢܝ، ܐܬ ܕܘܙ. Because ܪܒܐ ܡܢܕܝܢ̈ܐ، especially ܝܥܢܝ ܣܘܪ̈ܝܐ ܪܒܐ ܝܗܘܘ ܦܝܫܐ ܥܓܙܐ ܕܥܕܢܬ̈ܐ، ܘܪܒܐ ܡܣܩܕܝ ܗܘܘ ܠܗ ܐܚܟܝ ܩܕ ܦܠܛܝ ܗܘܘ ܡܢ ܕܐܢܝ ܐܬܪ̈ܘܬܐ ܒܝܢܝ. ܗܝܓܗ ܘܐܕܐ ܝܗܘܐ connected ܡܘܕܠܐ ܐܝܐ ܠܐ ܝܗܘܐ، ܠܐ ܝܕܥܚ ܠܗ ܡܢܕܝ. ܐܝܢܐ ܐܢܐ ܒܚܝܠܝ، ܠܐ ܡܒܚܫܒܐ ܝܠܗ ܡܢ ܫܘܠܐ ܕܡܘܬܒܝ ܠܗ ܓܘ متحف، ܓܘ Iraqi Museum، ܒܠܟܐ ܓܠܛܢ ܕܗܝ ܥܕܢܐ، ܐܝܢܐ ܚܫܒܢ ܐܝܐ ܝܗܘܐ ܩܨܬ. ܟܠ ܫܘܠܐ ܝܕܥܬ ܐܝܬ ܠܗ ܐܢܫ̈ܐ ܕܪܩܘܒܠܝ̈ܐ ܘܟܠ ܡܢܕܝ ܗܘܝ. ܐܝܢܐ ܐܝܐ ܝܗܘܐ ܚܕ ܡܢܕܝ ܪܒܐ ܓܘܪܐ، ܠܐ ܝܠܗ ܚܕ ܡܢܕܝ ܙܥܘܪܐ ܫܘܠܐ ܐܕܝ، ܕܐܟܝ ܕܝܗܘܐ ܕܗܘܐ ܠܗ ܗܘ ܡܢܕܝ، possible plan ܕܝܗܘܐ ܟܠ ܡܢܕܝ، ܐܢܐ ܡܢܕܝܢ̈ܐ ܐܝܬ ܗܘܐ ܡܢܕܝ، ܐܝܢܐ ܡܘ ܝܗܘܐ ܩܨܬ، ܗܐ ܠܐ ܝܕܥܢ ܡܘܕܝ ܝܗܘܐ ܒܥܝܐ. ܫܢܚ ܐܕܝܐ ܩܐ ܐܡܪܝܟܐ. ܒܝܕܥܝܐ ܝܘܚ ܡܢܚܐ ܕܟܬܘܪ ܕܘܢܝ ܓܘܪܓ ܒܫܒܩܐ ܝܠܗ ܠܐܬܪܐ، ܘܥܠܬܐ ܕܝܗ ܒܝܕܥܝܐ ܝܘܚ ܦܝܫ ܠܗ ܡܘܙܕܝܐ ܘܗܘܐ ܠܗ ܐܠܝܨܐ، ܝܥܢܝ مجبور ܕܐܙܠ. ܒܪܚܫܐ ܝܠܗ ܠܐܡܪܝܟܐ ܘܬܡܐ ܫܪܘܝܐ ܝܠܗ ܓܘ ܒܝܬ ܨܘܒܐ ܕ Stony Brook، ܕܗܘܝܐ ܝܠܗ ܚܕ lecturer ܬܡܐ، ܝܢ ܡܠܦܢܐ، ܒܝܠ ܥܕܢܐ ܘܥܕܢܐ ܕܡܠܦ ܓܘ ܓܓܠܐ ܕܝܠܗ ܝܘܠܦܢ ܥܬܝܩܐ ܘܟܠܗ ܡܠܘܐܐ مواضيع ܕܝܢܐ ܐܣܝܪ̈ܐ ܒܝܗ. ܡܘ ܗܩܝܬ ܠܢ ܬܡܐ ܚܕܟܐ ܕܝܕܥܚ ܒܘܫ ܙܘܕܐ ܥܠ ܚܝܘܬܐ ܕܝܗ، ܘܕܥܒܪܚ ܓܘ ܕܗܝ ܝܕܥܬܐ ܕܐܟܝ ܝܗܘܐ ܚܝܘܬܐ ܕܝܗ، involvement ܘܚܘܦܛ̈ܐ، نشاطات، activity ܕܝܥܒܕ ܗܘܐ ܠܗ. ܐܘܢ ܕܘܙ ܬܡܐ ܝܗܘܐ، ܐܝܢܐ ܪܒܐ ܠܒܗ ܝܗܘܐ ܗܠܐ ܓܘ ܥܝܪܩ، ܪܒܐ. ܝܗܒܝ ܗܘܐ ܠܗ، ܝܥܢܝ ܗܡܙܡ ܗܘܐ اتصالات ܡܢܕܝ، ܐܝܬ ܗܘܐ ܠܗ ܐܢܫ̈ܐ ܘܐܝܬ ܗܘܐ ܠܗ، ܝܥܒܕ ܗܘܐ ܪܒܐ ܡܢ ܥܝܪܩ. ܐܝܢܐ، ܝܥܢܝ ܐܘܢ ܦܫܝܡܐ ܝܗܘܐ ܘܣܩܝܕܐ ܝܗܘܐ ܕܝܗܘܐ ܦܠܝܛܐ ܡܢ ܥܝܪܩ. ܕܘܙܘܬܐ. ܒܥܝ ܗܘܐ ܗܘܐ ܦܝܫܐ، ܐܝܢܐ ܐܚܪܢܐ ܠܐ ܡܨܝ ܠܗ. So ܗܪ ܡܢ ܓܘ Stony Brook ܝܥܒܕ ܗܘܐ lectures، ܗܪ ܐܘܐ ܫܘܠܐ. ܘܚܪܬܐ ܗܪ ܡܢ ܬܡܐ ܙܐ ܐܝܬ ܗܘܐ ܡܢܕܪܫ ܐܬܪ̈ܘܬܐ ܐܚܪ̈ܢܐ ܐܝܩܪܝ ܗܘܐ ܠܗ ܗܪ ܠܕܐܢܝ lectures، ܘܝܥܒܕ ܗܘܐ ܪܒܐ interviews ܡܢ ܐܢܫ̈ܐ، ܡܢ TVs، ܪܒܐ ܕܘܟܢ̈ܐ ܥܒܕ ܠܗܘܢ. ܐܝܢܐ ܐܚܟܝ ܐܢܝ ܝܗܘܐ، ܝܥܢܝ، نشاط ܕܝܗ ܬܡܐ، ܠܐ ܡܨܝ ܗܘܐ، ܠܐ ܥܒܕ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝܐ. ܘܠܐ ܡܪܢ ܝܐܙܠ ܗܘܐ ܪܒܐ ܠܐܬܪ̈ܘܬܐ ܐܚܪ̈ܢܐ. ܡܢܕܪܫ ܗܪ ܐܝܩܪܝ ܗܘܐ ܠܗ ܕܘܙܘܬܐ، ܐܬܪ̈ܘܬܐ ܐܚܪ̈ܢܐ ܐܝܩܪܝ ܗܘܐ ܠܗ، universities ܐܬܪ̈ܘܬܐ ܐܚܪ̈ܢܐ ܐܝܩܪܝ ܗܘܐ ܠܗ، ܝܗܘܐ interested ܪܒܐ ܩܕ ܝܕܥܝ ܗܘܐ ܡܘ ܝܠܗ ܗܘܝܐ، ܗܠܐ ܡܘܕܝ ܝܠܗ ܗܘܝܐ. Yeah, so، ܐܝܐ ܐܚܟܝ ܐܝܬ ܗܘܐ ܠܗ ܐܢܝ ܡܢܕܝܢ̈ܐ. ܘܚܪܬܐ ܡܪܥ ܠܗ ܕܘܙܘܬܐ. ܐܝܐ ܗܘܐ ܠܗ ܒܘܫ ܙܘܕܐ ܡܪܥ ܠܗ. ܡܢ ܩܕܡ ܐܙܠܚ ܠܡܚܠܝܬܐ ܥܠ ܡܪܥܐ ܕܝܗ، ܐܝܬ ܗܘܐ ܠܗ ܐܣܘܪܐ ܝܢ ܫܩܠ ܝܗܒܐ ܒܝܢܬ ܐܡܘܬ̈ܐ ܐܚܪ̈ܢܐ، ܩܐ ܛܘܦܣܐ ܐܢ ܗܘܝ ܐܢܓܠܣܝ̈ܐ، ܗܘܝ ܥܪ̈ܒܝܐ، ܐܘܦ ܐܢ ܗܘܝ ܝܗܘܕܝ̈ܐ. ܐܝܬ ܗܘܐ ܠܗ ܫܩܠ ܝܗܒܐ ܝܢ ܫܬܬܐ ܝܢ ܫܩܠ ܝܗܒܐ ܒܢܣܒܬ ܕܝܘܠܦܢܐ ܐܝܟ science ܘعلم الآثار ܒܝܠ ܕܐܢܝ ܐܡܘܬ̈ܐ ܕܡܘܕܟܪܐ ܠܢ؟ ܐܝܟ ܝܕܥܬܘܟ. ܐܝܟ ܝܕܥܬܢ ܠܐ ܝܕܥܚ ܗܘܐ ܡܘܕܝ ܗܘܝ ܗܘܐ، ܐܝܢܐ ܐܚܟܝ ܫܡܥܚ ܗܘܐ ܝܐܡܪ ܗܘܐ، ܐܝܬ ܠܝ ܚܫܬܐ ܠܓܪܡܢ، ܐܝܬ ܠܝ ܚܫܬܐ ܠEngland، ܐܝܬ ܠܝ ܚܫܬܐ ܠܗܕܟܐ ܕܘܟܢ̈ܐ. ܒܝܕܥܝܐ، ܐܚܪܢܐ ܐܚܟܝ ܝܕܥܚ ܗܘܐ ܐܢܝ ܡܢܕܝܢ̈ܐ. ܙܐ، ܐܝܢܐ ܠܝܬ ܗܘܐ ܚܕ ܡܢܕܝ ܐܚܪܢܐ ܕܐܚܢܢ ܩܕ ܝܕܥܚ ܗܘܐ، ܗܡܘܢܢ ܗܝܟ ܚܕ ܒܠܟܐ ܠܐ ܝܕܥ ܗܘܐ، ܠܐ ܝܕܥܚ ܗܘܐ ܕܘܙܘܬܐ. ܠܐ، ܫܘ. ܝܠܗ، ܝܥܢܝ، ܡܬ ܬܦܩ ܗܘܐ ܠܗ ܓܘ ܠܢܕܢ ܓܗܐ ܩܕܡܝܬܐ ܕܝܗܘܐ، ܝܥܢܝ، ܐܬܝܐ ܗܘܐ ܠܢܕܢ، ܕܐܟܝ ܠܐ ܝܘܢ ܚܙܝܐ 18 ܫܢ̈ܐ. ܘܐܬܝܐ ܝܘܚ ܓܘ British Museum ܡܢ ܟܠ ܗܘܐ ܡܕܒܪܢܐ ܬܡܐ. So، ܐܬܝܐ ܗܘܐ ܐܡܝܪܝ ܡܘ ܝܬܘܢ ܐܬܝܐ، ܕܐܟܝ ܡܢܘܟܘܢ ܐܬܝܐ ܝܢܐ، ܙܐ ܐܡܝܪܗ ܕܘܟ ܐܬܝܐ ܒܫܩܠܐ ܚܕܟܡܐ ܥܬܝܩ̈ܐ ܒܕܪܚ ܠܗܘܢ ܩܐ ܒܓܕܕ. ܐܡܝܪܝ ܨܦܝܝ ܝܠܗ، ܪܒܐ ܒܣܝܡܐ ܝܬܘܢ ܐܚܢܢ ܒܝܩܠܢ ܠܐܟܐ ܡܢܕܝܢ̈ܐ. So، ܒܕܗܝ ܥܕܢܐ ܒܘܩܪ ܗܘܐ ܠܝ ܐܡܝܪܝ ܕܘܢܝ ܐܚܘܠܬ̈ܐ ܓܘ ܐܬܪܐ ܠܐ ܝܗܘܐ ܗܠ ܗܕܟ ܨܦܝܝ. ܐܡܝܪܝ ܕܘܢܝ ܡܘܕܝ ܒܚܫܒܐ، ܠܐ ܡܨܬ ܫܩܠܬ ܠܗ ܦܡܝܠܝ ܕܝܘܟ ܦܠܛܬ ܒܥܝܬ ܗܘܬ ܐܟܐ؟ ܐܡܝܪܗ ܦܚܠܬܐ ܠܐ ܡܨܢ، ܐܝܬ ܚܕ ܐܢܫܐ ܫܒܩ ܠܗ ܒܝܬܗ ܘܐܙܠ. So ܕܐܟܝ ܕܐܡܝܪܗ ܕܝܢܐ ܝܗܘܐ ܪܒܐ ܐܣܝܪܐ، ܐܘܦ ܕܝܗܘܐ ܓܘ ܢܝܘܝܘܪܟ، ܐܝܢܐ ܗܠܐ ܠܒܗ ܒܬܡܐ ܝܗܘܐ ܒܕܗܘ ܡܢܕܝ. ܐܝܐ ܡܘܕܘܝܐ ܝܗܘܐ ܩܕ ܝܗܘܐ ܪܒܐ ܐܣܝܪܐ ܒܕܗܘ ܡܢܕܝ، ܘܥܕܢ ܦܠܛ ܠܗ ܩܐ ܗܘ ܕܪܒܐ ܒܠܟܐ ܪܒܐ effect ܥܒܕ ܠܗ ܐܠܗ، because ܠܐ ܝܗܘܐ ܡܨܝܐ ܡܛܝ ܗܘܐ ܥܠ ܕܐܢܝ ܡܢܕܝܢ̈ܐ ܕܥܒܕ ܗܘܐ ܠܗܘܢ، ܐܢ ܡܨܐ ܒܘܫ ܥܒܕ ܗܘܐ ܠܗܘܢ. ܒܠܟܐ ܐܝܬ ܗܘܐ ܐܢܫ̈ܐ ܐܚܪ̈ܢܐ ܥܒܕܐ ܫܘܠܐ، ܐܝܢܐ ܕܐܟܝ ܕܝܗܘܐ ܫܩܝܠܐ ܙܡܘܢܘܬܐ ܪܒܐ ܓܘܪܬܐ ܫܩܝܠܐ ܝܗܘܐ، ܘܚܕ ܒܢܘܫܗ ܒܪܢܫܐ ܡܘ ܒܬ ܗܘܐ ܫܩܠ ܪܒܐ ܡܢܕܝܢ̈ܐ. So ܐܢܐ ܡܢܕܝܢ̈ܐ ܡܘܥܒܕܐ ܝܢܐ ܥܠ ܒܪܢܫܐ، ܥܕܬܝ ܪܒܐ ܡܢܕܝܢ̈ܐ ܕܠܐ ܥܒܕ ܗܘܝܐ ܝܢܐ ܒܝܬ ܐܢܫܐ. ܓܗ ܫܩܘܠ ܐܝܐ ܟܠ ܡܢܕܝ ܙܡܘܢܘܬܐ ܒܪܝܫܘܟ، ܘܡܢܕܝܢ̈ܐ ܐܚܪ̈ܢܐ ܕܗܘܝܐ ܝܢܐ، ܗܘܝܐ ܝܢܐ. ܪܒܝ ܡܘܕܟܪܘܟ، ܒܥܐ ܡܛܝ ܗܘܐ ܠܡܢܕܝܢ̈ܐ ܥܠܝ̈ܐ، ܢܝܫ̈ܐ، ܝܢ أهداف، ܝܢ projects. ܡܨܬ ܓܠܬ ܠܢ ܐܢ ܝܕܥܬ ܐܝܬ ܗܘܐ ܠܗ ܓܘ ܬܚܡܢܬܗ ܥܒܕ ܗܘܐ ܚܕܟܡܐ ܬܪܡܝܬܐ، مشاريع ܐܚܪ̈ܢܐ ܒܥܐ ܥܒܕ ܗܘܐ ܠܗܘܢ، ܐܝܬ ܗܘܐ ܠܗ ܢܝܫܐ ܥܠܝܐ ܕܒܥܐ ܡܛܝ ܗܘܐ ܠܗܘܢ؟ ܣܒܒ ܡܘܕܟܪܘܟ ܩܕ ممكن ܐܘܐ ܡܨܝܢܬܐ ܝܠܗ، ܝܢ possibility ܝܠܗ ܩܕ ܐܢܐ ܡܢܕܝܢ̈ܐ ܬܘܥܒܕ ܠܗܘܢ، تأثير ܥܒܕ ܠܗܘܢ ܐܠܗ. ܕܘܙܘܬܐ ܐܚܟܝ ܐܢܐ ܚܫܒܢ ܚܘܒܐ ܠܕܗܘ ܡܢܕܝ ܡܘܕܝ ܝܗܘܐ ܩܕ ܥܒܕ ܗܘܐ ܐܢܐ ܡܢܕܝܢ̈ܐ، ܠܝܬ ܗܘܐ ܚܕ ܡܢܕܝ ܐܚܪܢܐ ܩܕ ܐܣܩ ܗܘܐ ܒܙܘܕܐ، to be honest. ܓܪܘܒܐ ܝܗܘܐ ܝܘܡܐ ܩܐ ܝܘܡܐ ܒܘܫ ܡܫܟܚ ܗܘܐ ܡܢܕܝܢ̈ܐ ܐܚܪ̈ܢܐ، ܘܪܒܐ آثار ܒܓܢܗ ܥܠ ܓܢܗ، ܝܥܢܝ ܗܘܝܐ ܝܠܗ ܦܪܣ ܒܓܢܗ ܦܝܫܐ ܬܡܐ ܡܘܫܟܚܘܢܐ. ܐܝܢܐ ܝܥܢܝ ܠܝܬ ܗܘܐ ܠܗ ܚܕ ܡܢܕܝ ܐܚܪܢܐ ܒܘܫ ܙܘܕܐ ܥܒܕ ܗܘܐ، ܙܘܕܐ ܡܢ ܕܗܝ ܙܡܢܘܬܐ ܕܝܗܘܐ ܫܩܝܠܗ، ܘܐܢܐ ܡܢܕܝܢ̈ܐ ܕܗܘܐ ܠܗܘܢ ܩܕ ܡܕܥܪ ܗܘܐ ܠܗܘܢ، ܘܗܘ ܡܚ ܓܪܘܒܐ ܒܨܝܬܐ ܒܕܗܘ ܝܘܠܦܢܐ ܩܕ ܐܢܐ ܗܕܟܐ ܦܝܫܝ ܚܡܝܐ ܨܦܝܝ، ܘܕܐܟܝ ܕܐܡܝܪܝ ܩܐܠܘܟ ܒܫܪܝܬܐ، ܠܐ ܝܗܘܐ ܐܚܟܝ ܕܐܬܘܪ̈ܝܐ، ܝܗܘܐ ܕܟܠܗ ܕܘܢܝܐ. ܡܝܩܪܬܐ ܕܝܢܐ، ܡܘܕܝ ܚܫܒܐ، ܡܨܝܬ ܓܠܝܬ ܠܢ ܐܝܟ ܝܕܥܬܟܝ، ܐܝܬ ܗܘܐ ܠܗ ܬܚܡܢܝܬ̈ܐ ܝܢ ܬܪܡܝܬ̈ܐ، مشاريع، projects، ܒܥܐ ܥܒܕ ܗܘܐ ܠܗܘܢ ܒܘܫ ܙܘܕܐ ܬܚܬܘܟܘܢ، ܒܝܬܘܬܘܟܘܢ ܒܠܕ ܝܗܘܐ ܒܝܗ ܐܝܟ ܩܘܪܒܝܘܬܐ ܡܢܗ، ܕܠܐ ܡܨܝ ܠܗ ܥܒܕ ܠܗܘܢ ܒܕܐܗܐ ܥܠܬܐ ܦܫܡܬܐ؟ ܐܚܪܢܐ ܐܘܢ، ܐܢ ܐܝܬ ܗܘܐ ܠܗ مشاريع، ܐܝܬ ܗܘܐ ܠܗ ܓܘ ܥܝܪܩ ܒܬ ܥܒܕ ܗܘܐ ܠܗܘܢ ܐܢ ܡܢܕܝܢ̈ܐ ܒܝܕܥܝܐ. ܐܝܢܐ ܥܕܢܐ ܕܦܠܛ ܠܗ، ܥܕܢܐ ܐܚܪܢܐ ܐܝܕܬܗ ܐܣܝܪܐ ܝܗܘܐ، ܠܐ ܝܗܘܐ ܡܨܝܐ ܥܒܕ ܗܘܐ ܗܝܟ ܡܢܕܝ. ܕܘܙܘܬܐ، ܐܝܐ ܝܕܥܚ ܠܗ. ܐܝܢܐ ܡܚܕܬ ܟܠܝ ܠܗ ܐܚܪܢܐ ܟܠ ܡܢܕܝ ܕܥܒܕ ܗܘܐ، ܒܥܝ ܗܘܐ ܥܒܕ ܗܘܐ، ܒܥܝ ܗܘܐ ܥܒܕ ܗܘܐ، ܟܠܗ ܟܠܝ ܠܗܘܢ. ܘܐܝܐ ܪܒܐ ܥܒܕ ܠܗ ܟܪ ܐܠܗ، ܥܒܕ ܠܗ ܟܪ ܥܠ health ܕܝܗ ܪܒܐ ܙܘܕܐ ܡܢ ܠܙܡ. ܣܒܒ ܠܐ ܝܗܘܐ ܡܨܝܐ ܐܚܪܢܐ ܥܒܕ ܗܘܐ ܚܕ ܡܢܕܝ. ܡܝܩܪܬܐ ܕܝܢܐ، ܘܪܒܐ ܐܝܟ ܐܢܫ̈ܐ ܐܢ ܗܘܝ ܡܩܪܒܢ̈ܐ ܕܚܘܪܙܐ ܘܐܘܡܬܝ̈ܐ، ܟܐ ܚܫܒܝ ܩܕ ܫܘܢܝܐ ܕܕܟܬܘܪ ܕܘܢܝ ܓܘܪܓ ܠܐ ܝܗܘܐ ܟܝܢܝܬܐ، ܠܐ ܝܗܘܐ طبيعية. ܒܣܢܕܐ ܕܐܗܐ ܬܚܡܢܬܐ ܕܫܢܝܬܐ ܕܕܟܬܘܪ ܕܘܢܝ ܓܘܪܓ ܠܐ ܝܗܘܐ ܟܝܢܝܬܐ، ܡܢ ܣܒܒ ܡܢ ܫܠܬܢ̈ܐ ܝܢ فجأة ܒܫܡܥܐ ܝܘܚ ܠܫܢܝܬܐ ܕܕܟܬܘܪ ܕܘܢܝ ܓܘܪܓ ܘܥܡ ܦܫܡܬܐ ܪܒܬܐ. ܣܙܓܘܪܬ ܩܕ ܝܗܘܐ ܫܢܝܬܗ ܠܐ ܟܝܢܝܬܐ ܝܢ ܝܗܘܐ ܟܝܢܝܬܐ ܡܢ ܣܒܒ ܪܒܐ ܥܠܬ̈ܐ ܒܚܫܒܢ ܒܥܝܬ ܐܡܪܬ ܠܗܘܢ. ܕܘܙܘܬܐ ܝܗܘܐ، ܝܥܢܝ ܡܪܝ ܠܗ ܐܚܘܢܝ. ܐܚܘܢܝ ܡܪܝ ܠܗ. ܡܪܝ ܠܗ ܡܢ ܚܫܗ ܪܒܐ. ܐܢܐ ܕܘܙܘܬܐ ܐܡܪܢܘܟ، ܪܒܐ ܚܫܐ ܥܒܕ ܠܗ ܕܐܟܝ ܕܐܡܪܐ، ܥܕܢܐ ܕܦܝܫ ܠܗ ܓܘ ܐܡܪܝܟܐ ܠܐ ܡܨܝ ܠܗ ܐܚܪܢܐ ܚܕ ܡܢܕܝ ܐܚܪܢܐ ܥܒܕ ܗܘܐ ܩܐ ܥܝܪܩ ܘܩܐ ܐܘܡܬܐ ܕܝܢ. ܪܒܐ، ܪܒܐ ܡܪܝ ܠܗ، ܙܘܕܐ ܡܢ ܠܙܡ ܡܪܝ ܠܗ. ܘܐܘܢ ܓܘ ܐܡܪܝܟܐ. ܘܐܘܢ ܓܘ ܐܡܪܝܟܐ، ܗܐ، ܐܘܢ ܓܘ ܐܡܪܝܟܐ ܪܒܐ، ܝܥܢܝ ܐܚܢܢ ܫܡܥܚ ܗܘܐ، ܝܡܪܝ ܗܘܐ ܠܢ ܩܕ ܪܒܐ ܚܫܢܐ ܝܠܗ. ܘܐܘܢ ܥܕܢܐ ܕܗܡܙܡ ܗܘܐ ܡܢܢ ܝܡܪ ܗܘܐ ܪܒܐ ܚܫܢܐ، ܣܒܒ ܠܐܟܐ ܠܐ ܡܨܝܐ ܥܒܕܢ ܚܕ ܡܢܕܝ. So ܐܝܐ ܪܒܐ، ܝܥܢܝ ܥܒܕ ܠܗ ܟܪ ܐܠܗ، ܘܚܪܬܐ ܗܪ ܡܢ ܓܣܬܢ ܫܡܥ ܠܢ ܩܕ ܝܗܘܐ، ܕܘܠܗ ܒܝܗ stroke، ܘܕܘܠܗ ܓܘ hospital، ܘܕܘܙܘܬܐ ܕܟܬܘܪ̈ܐ ܐܡܝܪܗܘܢ ܬܪܝ stroke ܚܕ ܒܬܪ ܕܗܘ ܐܚܪܢܐ ܡܚܝܘܢܐ. So ܡܝܩܪܬܐ ܕܝܢܐ، ܡܚܠܝܬܢ ܠܐܟܐ ܕܟܠܚ، ܐܢ ܬܪܝ strokes، ܝܢ ܣܦܚܬܐ ܠܒܝܬܐ، ܝܢ ܒܠܫܢܐ ܥܪܒܝܐ ܕܐܡܪܚ ܠܗ سكتة قلبية، ܐܢܝ ܗܘܐ ܠܗܘܢ ܡܢ ܩܕܡ ܩܘܡܬܐ ܕܝܕܥܚ ܠܗ ܟܠܢ ܕܝܘܚ ܫܡܝܥܐ ܒܣ ܕܝܗ ܡܢ، ܝܢ ܡܢ ܩܕܡ ܥܕܢܐ ܐܝܬ ܗܘܐ ܝܢ ܟܠܗ ܗܘܐ ܠܗܘܢ ܥܡ ܚܕܕܐ؟ ܕܘܙܘܬܐ ܗܘܐ ܠܗ ܟܠܗ، ܝܥܢܝ ܒܚܕ ܥܕܢܐ. ܣܒܒ ܐܚܢܢ ܠܐ ܝܘܚ ܗܘܐ ܫܡܝܥܐ ܩܕ ܐܚܘܢܝ ܡܪܝܥܐ ܝܗܘܐ. ܠܐ ܝܘܚ ܗܘܐ ܫܡܝܥܐ ܗܝܟ ܡܢܕܝ، ܠܐ ܝܘܚ ܗܘܐ ܫܡܝܥܐ ܩܕ ܚܕ ܝܘܡܐ ܕܘܠܗ ܡܪܝܥܐ، ܝܥܢܝ ܗܝܟ ܠܐ ܝܘܚ ܗܘܐ. ܣܒܒ ܪܒܐ ܗܡܙܡܚ ܗܘܐ ܡܢܗ. ܐܚܢܢ ܟܠ ܫܒܬܐ، ܟܠ ܬܪܝ ܝܘܡܢ̈ܐ ܗܡܙܡܚ ܗܘܐ ܡܢܗ، ܠܐ ܝܘܚ ܗܘܐ ܫܡܝܥܐ. ܐܚܟܝ ܡܢ ܢܓܣܬܢ ܫܡܥ ܠܢ ܩܕ ܕܘܠܗ ܡܪܝܥܐ ܘܕܘܠܗ ܓܘ hospital ܘܕܘܠܗ ܬܪܝ strokes ܡܚܝܘܢܐ. ܐܝܐ ܕܘܙܘܬܐ ܗܘܐ ܠܗ ܚܕ ܐܢ shock ܝܗܘܐ ܩܐܠܢ، ܣܒܒ ܠܐ ܝܘܚ ܗܘܐ ܫܡܝܥܐ ܩܕܡܬܐ ܗܝܟ ܡܪܝܥܐ. ܒܝܕܥܝܐ ܝܘܬ؟ ܘܐܝܢ ܗܘܐ ܠܗ ܐܚܪܢܐ، ܕܘܟܬܘܪ̈ܐ ܗܘܐ ܠܗܘܢ ܪܒܐ ܡܢܗ، ܘܕܘܟܬܘܪ̈ܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܐܡܝܪܗܘܢ ܩܐܠܗ، ܓܪܓ ܠܐ ܣܦܪܬ ܐܬܪ̈ܘܬܐ. ܣܒܒ ܐܘܐ، ܥܕܢܐ ܕܝܗܘܐ ܗܡ ܓܘ ܐܡܪܝܟܐ، ܪܒܐ ܐܙܠ ܗܘܐ ܠstates ܕܐܡܪܝܟܐ، always. ܝܥܢܝ ܓܘ ܬܪܝ ܬܠܬܐ ܝܘܡܢ̈ܐ ܕܐܙܠ ܗܘܐ ܐܪܒܥܐ states، ܕܥܒܕ ܗܘܐ lectures ܓܘܗ. ܒܛܝܪܐ. ܗܘ ܡܢܕܝ ܒܘܫ، ܝܥܢܝ، ܚܪܒܐ ܩܐܠܗ ܝܗܘܐ ܐܣܩ ܓܘ ܛܝܪܐ ܗܕܝܐ، ܘܚܪܬܐ ܨܠܐ، ܘܚܪܬܐ ܡܢܕܪܫ ܣܝܩ، ܒܝܕܥܝܐ ܝܘܬ، ܐܝܐ ܪܒܐ ܥܒܕ ܠܗ ܟܐܪ ܠܡܪܥܗ، ܒܘܫ ܡܘܙܝܕ ܠܗ. ܐܝܢ ܥܒܕ ܠܗ ܒܘܫ ܙܘܕܐ ܩܕ ܗܘܐ ܠܗ ܐܢ strokes. So ܕܘܟܬܘܪ̈ܐ ܗܝ ܥܕܢܐ ܝܕܥ ܠܗܘܢ ܒܪܚܫܐ ܝܠܗ ܪܒܐ، ܡܘܟܠܝ ܠܗܘܢ. ܡܘܟܠܝ ܠܗܘܢ ܡܢ ܚܫܬܗ، ܡܢ ܣܦܪܐ ܕܝܗ، ܡܘܟܠܝ ܠܗܘܢ. ܐܡܝܪܗܘܢ ܐܢܬ ܓܪܓ ܗܕܝܐ ܒܕܐܝܐ ܗܠ ܕܝܘܬ، ܓܪܓ ܦܝܫܬ ܓܘ ܒܝܬܐ، ܓܪܓ ܠܐ ܡܩܪܝܬ، ܓܪܓ ܠܐ ܣܦܪܬ. ܐܝܢܐ ܗܝܟ ܚܕ ܠܐ ܡܨܝ ܠܗ ܡܟܠܝ ܠܗ ܓܘ ܒܝܬܐ. ܕܘܙܘܬܐ. ܗܝܟ ܚܕ ܠܐ ܡܨܝ ܠܗ، ܠܐ ܡܨܝ ܗܘܐ ܟܠܝ ܗܘܐ، ܗܪ ܐܙܠ ܗܘܐ. ܗܪ ܐܙܠ ܗܘܐ. ܘܗܝ ܚܫܬܗ ܕܚܫ ܠܗ ܩܐ ܟܢܕܐ، ܕܐܙܠ ܗܘܐ، ܐܝܬ ܗܘܐ ܠܗ ܝܘܡܐ ܕܫܒܬܐ، ܐܝܬ ܗܘܐ ܠܗ lectures ܒܕ ܥܒܕ ܗܘܐ ܓܘ Toronto University، ܘܝܘܡܐ ܕܚܕܒܫܒܐ ܒܕ ܬܦܩ ܗܘܐ ܒܣܘܪ̈ܝܐ، ܓܘ ܥܘܡܪܐ ܕܣܘܪ̈ܝܐ. ܬܐ ܐܝܢ ܡܢ ܩܕܡ ܥܕܢܐ ܪܒܐ ܡܪܝܥܐ ܗܘܐ، ܪܒܐ ܡܚܕܬ ܩܪܬܐ ܡܚܝܬܘ ܗܕܟܐ. ܐܡܝܪܗܘܢ، ܝܥܢܝ ܟܠܦܬܗ ܐܡܝܪܗܘܢ ܠܐ ܡܨܬ ܐܙܠܬ، ܓܪܓ ܠܐ ܐܙܠܬ ܣܒܒ ܪܒܐ ܕܘܬ ܡܪܝܥܐ. ܗܘ ܐܡܝܪܗ ܠܗ ܝܗܒܢ ܚܒܪܐ ܩܐ ܐܢܫ̈ܐ ܐܢܐ ܓܪܓ ܐܙܠܢ. ܘܐܝܢ ܗܘܐ ܠܗ، ܗܝ ܥܕܢܐ ܕܚܫ ܠܗ، 45 دقيقة ܗܘܐ ܐܚܟܝ ܡܢ ܢܝܘܝܘܪܟ ܩܐ ܟܢܕܐ، ܩܐ ܬܘܪܘܢܬܘ، ܓܘ ܛܝܪܐ ܘܨܠܝ ܠܗ ܘܐܝܢ ܗܘܐ ܠܗ. ܢܚܠܗ ܡܝܩܪܐ ܕܘܢܝ ܓܘܪܓ ܒܥܘܡܪܐ ܕ60 ܫܢ̈ܐ ܒܣܝܩܘܡܐ ܕ11 ܒܝܪܚܐ ܕܐܕܪ ܒܫܢܬܐ 2011. ܐܝܡܢ ܟܠܐ ܠܗ ܠܒܗ ܟܕ ܒܚܙܩܐ ܝܗܘܐ ܡܢ ܒܝܬ ܛܘܣܐ ܕܬܘܪܘܢܬܘ ܩܐ ܐܬܪܐ ܕܟܢܕܐ. ܐܝܬܠܢ ܣܒܪܐ ܕܟܪܐ ܕܐܣܝܐ ܕܘܢܝ ܓܘܪܓ ܝܘܚܢܐ، ܐܝܟ ܚܕ ܝܕܘܥܬܢܐ ܕܥܬܝܩ̈ܐ ܡܗܝܪܐ، ܒܬ ܚܦܛ ܥܠܝܡ̈ܐ ܐܬܘܪ̈ܝܐ ܕܩܪܝ ܘܝܠܦܝ ܒܘܬ ܬܫܥܝܬܐ ܕܐܒܗܬܝܗܝ ܐܬܘܪ̈ܝܐ ܘܬܡܡܝ ܠܦܘܠܚܢܐ ܓܢܒܪܐ. ܐܝܟ ܕܐܚܢܢ ܒܝܕܥܝܐ ܝܘܚ ܩܕ ܐܚܘܢܝ ܝܗܘܐ ܡܪܝܥܐ. ܐܚܘܢܝ ܝܗܘܐ، ܘܠܐ ܝܗܘܐ ܡܫܡܘܥܐ. ܠܐ ܒܥܝ ܗܘܐ ܡܫܡܥ ܗܘܐ، ܠܐ ܒܥܝ ܗܘܐ ܟܠܝ ܗܘܐ ܡܢ ܕܗܘ ܡܢܕܝ ܕܐܝܬܢ ܗܠܐ ܓܘ ܗܘܫܗ. ܐܢܐ ܒܥܝܢ ܡܡܛܢ ܠܗ ܚܒܪܐ، ܒܥܝܢ ܥܒܕܢ lectures، ܒܥܝܢ ܡܡܛܢ ܠܗ ܚܒܪܐ ܩܐ ܟܠܗ ܕܘܢܝܐ. ܐܢ ܝܠܗ ܒܣ ܕܥܬܝܩܐ ܕܥܝܪܩ، ܐܢ ܝܠܗ ܒܣ ܕܐܬܘܪܝܘܬܐ، ܐܢ ܝܠܗ ܟܠ ܡܢܕܝ ܝܠܗ، ܒܥܝ ܗܘܐ، ܠܐ ܒܥܝ ܗܘܐ ܟܠܝ ܗܘܐ. ܐܝܢܐ ܟܠܝ ܠܗ. So، ܐܚܢܢ ܗܕܟܐ ܝܕܥܚ. ܐܚܢܢ ܗܕܟܐ ܝܕܥܚ. ܠܐ ܝܕܥܚ ܚܕ ܡܢܕܝ ܐܚܪܢܐ، ܘܠܐ ܝܘܚ ܫܡܝܥܐ، ܝܥܢܝ ܚܕ ܐܢܫܐ ܐܡܪܬ ܐܬܝܐ ܝܠܗ ܐܡܝܪܢ ܐܘܐ ܡܢܕܝ، ܚܕ ܡܢܕܝ ܐܚܪܢܐ، ܐܝܢܐ ܠܐ ܝܕܥܚ. ܘܡܢܕܝ ܐܚܪܢܐ ܐܚܢܢ ܐܚܘܢܢ ܝܟܢܐ ܥܙܝܙܐ ܕܝܢ ܚܫ ܠܗ ܡܢܢ. ܚܫ ܠܗ ܡܢܢ. ܘܠܐ ܐܚܟܝ ܡܢܢ ܚܫ ܠܗ، ܚܫ ܠܗ ܡܢ ܟܠܗ ܕܘܢܝܐ، ܡܢ ܟܠܗ ܐܘܡܬܢ، ܩܣܡܐ ܡܢ ܐܘܡܬܢ ܐܬܘܪܝܬܐ. ܐܝܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܩܐܠܢ، ܘܕܐܟܝ ܚܫ ܠܗ، ܚܫ ܠܗ. ܒܝܕܥܝܐ. ܐܚܟܝ ܐܝܐ ܝܕܥܚ ܕܘܙܘܬܐ. ܐܢܫ̈ܐ ܗܡܙܡܝ، ܕܘܙ ܐܢ 10 ܫܢ̈ܐ ܗܘܐ ܠܗ، ܐܝܢܐ ܐܚܢܢ ܩܐܠܢ ܐܡܪܬ yesterday ܝܗܘܐ ܗܘ ܡܢܕܝ. ܗܘ ܝܘܡܐ ܕܐܚܢܢ ܫܡܥ ܠܢ، ܐܢܐ ܫܡܥ ܠܝ، ܡܝܩܪܐ ܘܝܠܣܢ ܐܬܐ ܠܗ ܒܝܗ ܐܒܗ̈ܗ ܟܠܗ، ܟܠ ܟܠܦܬܗ ܒܕܐܘܐ ܒܝܬܐ. ܘܐܢܐ ܫܒܬܐ ܗܘܡܙܡ ܠܝ ܡܢ ܒܪܬܗ، ܫܒܬܐ ܝܗܘܐ، ܒܩܘܪܢ ܕܐܟܝ ܠܒܒܟܝ، ܟܐ ܝܠܗ ܒܒܟܝ؟ ܐܡܝܪܗ ܒܒܝ ܕܘܠ ܚܝܫܐ ܟܢܕܐ، ܐܝܬ ܠܗ lectures ܓܘ ܟܢܕܐ. ܐܝܐ ܫܒܬܐ ܝܗܘܐ ܩܕܡܬܐ. ܚܪܬܐ ܠܝܬ ܗܘܐ ܚܕ ܣܥܬ ܒܬܪ ܗܕܐ، ܘܝܠܣܢ ܟܠܦܬܗ ܟܠܗ ܐܬܐ ܠܗܘܢ ܡܚܝ ܠܗܘܢ ܬܪܥܝ. ܒܓܫܘܩܢ ܒܝܗ، ܐܝܢܐ ܐܢܝ ܟܠܗ ܒܟܝܐ. ܫܡܐ ܕܐܠܗܐ ܐܡܪܢ ܩܡܘ ܝܬܘܢ ܒܟܝܐ، ܡܘ ܝܠܗ ܗܘܝܐ؟ ܘܝܠܣܢ ܩܡ ܕܒܩ ܠܝ، ܐܡܝܪܗ ܩܐܠܝ ܕܘܢܝ ܝܠܗ، ܕܘܢܝ. ܐܢܐ ܝܥܢܝ ܒܠܟܐ ܬܚܪ ܐܡܪܢ ܕܘܢܝ ܕܘܠ ܓܘ ܟܢܕܐ. ܗܕܝܐ ܗܘܡܙܡ ܠܝ ܡܢ ܒܪܬܗ، ܕܘܢܝ ܕܘܠ ܓܘ ܟܢܕܐ. ܗܠ ܗܕܟܐ ܐܡܪܐ. ܐܡܝܪܗ ܬܬܘ ܕܐ. So ܥܕܢܐ ܬܘ ܠܝ ܐܡܝܪܗ ܩܐܠܝ ܓܘ ܟܢܕܐ ܕܘܠ ܢܦܝܠܐ. ܐܘܐ ܝܘܡܐ ܗܝܟ ܠܐ ܐܙܠ ܡܢ ܒܠܝ، ܘܗܝܟ ܠܐ ܐܙܠ ܡܢ ܒܠܝ، ܘܠܐ ܐܙܠ ܗܠ ܕܗܘ ܝܘܡܐ ܐܘܦ ܐܢܐ ܐܙܠܢ ܒܬܪܗ. So، ܚܪܬܐ، yeah. ܪܒܝ ܘܝܠܣܢ، ܒܚܫܒܐ ܕܡܐܟ ܪܒܐ ܬܚܡܢܝܬ̈ܐ ܡܘܕܟܪܐ ܠܢ، ܐܝܬܢ ܐܝܕܬ̈ܐ ܛܫܝ̈ܐ ܕܚܕܟܡܐ ܗܡܘܢܐ ܝܢܐ ܝܗܘܐ ܡܢ ܒܬܪ ܫܢܝܬܐ ܕܝܗ، ܝܢ ܠܐ؟ ܒܙܘܕܐ ܐܢ ܒܩܪܬ ܠܝ ܠܐ ܝܘܢ ܒܚܫܒܐ، ܕܐܟܝ ܦܘܩܕ ܠܗ ܗܘܠܬ ܠܐ ܝܗܘܐ ܪܒܐ ܨܦܝܝ. ܐܝܢܐ ܕܐܟܝ ܕܐܡܪܬ ܠܐ ܚܫܡܝ ܚܕ ܡܢܕܝ ܩܕ ܡܨܚ ܡܙܒܛܚ. ܠܐ ܡܨܚ ܐܡܪܚ ܐܝܬ ܗܘܐ، ܐܚܟܝ because ܐܝܬ ܗܘܐ ܚܕ ܗܡܙܡܬܐ ܝܢ ܩܪܝ ܠܝ ܚܕ ܡܢܕܝ ܝܢ ܚܕ ܡܢܕܝ. So that's why ܐܡܪܢ ܝܥܢܝ ܐܘܐ ܡܢܕܝ ܠܐ ܝܘܢ ܒܚܫܒܐ ܐܝܬ ܗܘܐ ܘܝܥܢܝ ܒܪܙܝܐ ܕܡܪܝܐ ܐܠܗܐ ܒܚ ܐܘܐ ܡܢܕܝ ܗܘܐ ܠܗ ܕܐܟܝ ܚܫܒܐ. ܣܒܒ ܠܐ ܡܨܬ ܐܡܪܬ ܚܕ ܡܢܕܝ ܝܠܗ ܐܢ ܠܝܬ ܠܘܟ ܚܕ proof. ܐܢ ܠܝܬ ܠܘܟ ܚܕ ܡܢܕܝ ܡܚܙܝܬ. ܝܕܥܬ ܝܥܢܝ ܐܗܘܠܬܐ ܕܐܟܝ ܝܠܗ ܟܠ ܡܢܕܝ، ܡܢ ܫܪܐ ܡܢ ܒܓܕܕ، ܡܢ ܥܝܪܩ، ܗܠ ܚܫܬܐ ܕܐܡܪܝܟܐ، ܗܠ ܦܠܛܐ. ܐܝܢܐ ܟܠ ܡܢܕܝ ܡܕܪܙܐ ܩܕ ܐܡܪܬ ܐܝܬ ܗܘܐ ܡܢܕܝ، but ܠܐ ܝܠܗ ܡܨܬ ܗܘܬ ܚܕ ܬܪܓܡ ܩܕ ܗܘ ܡܢܕܝ ܐܝܬ ܗܘܐ. So ܐܚܢܢ ܚܫܒܚ ܫܘܢܝ ܠܗ ܢܚܐ ܕܘܢܝ، ܒܪܙܝܐ ܕܡܪܝܐ ܐܠܗܐ ܚܪ ܚܫܒܢ ܒܥܕܢܐ. ܒܚܫܒܐ ܝܬܘܢ ܐܝܬܢ ܚܕ ܡܩܪܒܬܐ ܕܠܘܡܐ، ܐܢ ܒܥܝܬܘܢ، ܐܢ ܐܝܬܢ ܠܘܡܐ، ܥܠ ܡܢܝ ܒܬ ܬܢܕܠܝܬܘܢ ܠܘܡܘܟܘܢ، ܝܥܢܝ ܥܠ ܡܢܝ تعلقون، ܝܥܢܝ ܒܠܟܐ ܕܡܨܬ ܚܫܒܬ ܩܕ ܐܝܬܢ ܚܕܟܡܐ ܓܒܢ̈ܐ، ܐܢ ܗܘܝ ܐܫܘܪ̈ܝܐ، ܫܘܬܐܣ̈ܐ ܐܫܘܪ̈ܝܐ، ܝܢ ܥܝܪ̈ܩܝܐ، ܝܢ ܐܡܪܝܟܝ̈ܐ، ܕܓܪܓ ܫܩܠܝ ܗܘܘ ܡܫܬܐܠܢܘܬܐ ܕܚܡܝܬܐ ܕܗܕܟܐ ܦܪܨܘܦܐ، ܦܪܝܫܐܝܬ ܐܝܡܢ ܒܝܕܥܝܐ ܝܘܚ ܗܘܐ ܩܕ ܝܗܘܐ ܦܝܫܐ ܪܒܐ ܛܠܝܒܐ، ܝܢ ܦܝܫܐ ܪܒܐ ܐܢܫ̈ܐ ܛܥܘܝܐ ܒܬܪ ܕܝܗ ܘܠܐ ܒܥܝ ܗܘܘ ܨܦܝܘܬܐ ܩܬܗ. ܡܩܪܘܒܐ ܝܬܘܢ ܠܘܡܐ ܥܠ ܚܕܟܡܐ ܓܒܢ̈ܐ ܐܢ ܐܝܬܢ، ܝܢ ܠܐ؟ ܕܘܙܘܬܐ ܐܢ ܚܫܒܢ ܝܥܢܝ ܐܢ ܕܝܗܘܐ ܚܝܘܬܐ، ܐܢ ܕܐܟܝ ܕܐܡܪܝܢ danger ܝܗܘܐ، ܒܬ ܗܘܐ ܥܒܝܕܐ ܚܕ ܟܪܐ ܐܕ ܡܛܝ ܠܗ ܐܡܪܝܟܐ. ܝܥܢܝ ܚܫܒܢ ܟܡܐ ܫܢ̈ܐ ܦܝܫ ܗܘܐ ܠܗ ܬܡܐ، ܕܐܟܝ ܕܐܡܪܐ ܕܘܙ ܠܐ ܝܗܘܐ ܚܕܝܐ، ܐܝܢܐ ܬܡܐ ܝܗܘܐ. ܕܥܒܕܝ ܗܘܐ ܚܕ ܡܢܕܝ ܝܥܢܝ ܩܐ ܬܡܐ. ܐܝܢܐ ܚܝ ܐܙܠܬ ܡܐܟ ܟܠ ܒܪܢܫܐ ܐܙܠ ܗܘܐ ܐܬܝ ܗܘܐ ܫܘܠܐ، ܐܝ ܓܪܒ ܗܘܐ ܟܠ ܡܢܕܝ ܝܥܢܝ. ܘܪܒܐ ܐܬܪ̈ܘܬܐ ܕܐܟܝ ܕܐܡܪ ܠܝܬ ܗܘܐ ܠܗ ܬܝܒܬܐ ܡܢܝܚܬܐ. ܡܢܝܚܬܐ ܠܝܬ ܗܘܐ ܠܗ، family ܠܐ ܚܙܝ ܗܘܐ ܠܗ. ܝܥܢܝ ܡܓܕ ܠܝܬ ܕܐܟܝ ܕܐܡܪܬ ܓܘ ܐܡܪܝܟܐ state ܟܠ ܝܘܡ ܓܘ ܚܕ ܕܘܟܬܐ ܝܠܗ. ܡܘܕܝ ܥܒܕܐ ܕܘܢ ܬܡܐ، ܕܘܢ ܦܪܚܐ ܠܐܟܐ، ܕܘܢ ܦܪܚܐ. So، ܒܚܫܒܢ ܠܝܬ ܗܘܐ ܚܕ ܡܢܕܝ. Unless ܝܥܢܝ ܒܕܗܘ دقيقة ܐܚܪܝܐ ܗܘܐ ܠܗ ܚܕ ܡܢܕܝ، ܐܝܐ ܐܢܫܐ ܠܐ ܝܕܥ ܠܗ. ܐܝܢܐ ܠܐ ܒܚܫܒܐ ܐܝܬ ܗܘܐ ܚܕ ܡܢܕܝ ܩܕ ܥܒܕܝ ܗܘܐ ܠܗ ܚܕ protect، ܥܒܕܝ ܗܘܐ ܠܗ ܗܘ ܡܢܕܝ. ܡܐܟ ܡܢܕܝܢ̈ܐ ܒܠܟܐ ܓܘ ܥܝܪܩ ܗܘܝ ܗܘܐ ܠܗ، ܦܪܝܬ ܗܘܐ، ܐܝܬ ܗܘܐ ܠܗ protection ܡܢܕܝ، ܟܠ ܡܢܕܝ ܚܡܝ ܗܘܐ ܠܗ ܒܠܟܐ ܐܝܬ ܗܘܐ ܠܗ ܢܒܠܠܣ، ܡܝܬܝ ܗܘܐ ܠܗ ܢܒܝܠܐ ܠܗ، ܝܥܢܝ ܚܡܝ ܗܘܐ ܠܗ. ܐܝܢܐ ܐܢ ܦܠܛ ܠܗ ܕܐܢܐ ܐܬܪ̈ܘܬܐ، ܓܢܝ ܥܡ ܚܫܒܢ، ܐܢ ܐܝܬ ܗܘܐ ܡܢܕܝ ܚܫܒܢ ܐܘܦ ܐܢ ܛܠܒ ܗܘܐ ܗܝܪܬܐ ܐܢܐ ܚܫܒܢ. ܐܢ ܚܕ ܕܐܢܐ ܐܢܫܐ ܗܘܐ ܝܠܗ ܓܘ ܚܕ ܥܝܩܘܬܐ ܒܝܕܥܝܢ ܐܢܐ ܕܘܢ ܚܕ ܕܘܟܬܐ ܡܙܝܢܬܐ ܝܠܗ، ܕܐܬܢ ܩܐ ܕܐܢܐ ܕܘܟܢ̈ܐ ܕܒܪܢܐ ܡܢܕܝ ܒܬ ܐܡܪܢ ܥܒܘܕܘܢ ܠܝ ܚܕ ܫܪܐ، ܝܢ ܐܢܐ ܒܬܓܒܪܢ، ܝܥܢܝ، ܐܝܢܐ ܚܫܒܢ ܪܒܐ free ܗܘܐ ܒܕܐܘܐ ܡܢܕܝ، ܝܥܢܝ، ܝܥܒܕ ܗܘܐ ܫܘܠܐ، ܗܘ ܫܘܠܐ ܕܒܥܝ ܗܘܐ ܠܗ، ܝܥܒܕ ܗܘܐ ܠܗ ܕܐܟܝ ܕܒܥܝ ܗܘܐ. ܐܝܟ ܒܝܬܘܬܐ ܟܠܘܟܘܢ ܐܝܟ ܕܗܠܒܬ ܐܝܟ ܪܒܝ ܘܝܠܣܘܢ ܡܘܕܟܪܗ، ܒܚܫܒܐ ܝܘܬ ܡܝܩܪܬܐ ܕܝܢ ܐܝܬܢ ܓܒܢ̈ܐ ܒܬ ܛܥܢܝ ܡܫܬܐܠܢܘܬܐ ܕܐܗܐ ܚܘܣܪܢܐ، ܐܢ ܕܝܬ ܓܘ ܚܫܒܬܟ، ܚܕܐ ܓܗܐ ܐܚܪܬܐ، ܝܥܢܝ هل ܐܝܬܢ جهات تتحمل مسؤولية فقدان ܝܢ ܚܣܪܬܐ ܕܗܕܟܐ ܦܪܨܘܦܐ ܕܝܗ ܓܘ ܬܫܥܝܬܐ، ܐܢ ܗܘܝܐ ܐܘܡܬܢܝܬܐ ܐܫܘܪܝܬܐ ܝܢ ܥܝܪܩܝܬܐ، ܐܦ ܙܐ ܬܒܝܠܝܬܐ؟ ܒܚܫܒܐ ܗܕܟܐ ܡܢܕܝ ܐܝܬܢ ܕܘܙܘܬܐ. ܝܥܢܝ هل تحملين، هل ܡܛܥܢܬ ܡܫܬܐܠܢܘܬܐ ܕܚܣܪܬܐ ܕܗܕܟܐ ܦܪܨܘܦܐ ܩܐ ܚܕ ܓܒܐ ܝܢ ܠܐ ܐܚܟܝ ܒܚܫܒܐ ܝܘܬ؟ ܠܐ، ܡܢ ܐܢܐ ܠܐ، ܕܘܙܘܬܐ ܐܡܪܢܘܟ ܠܐ، ܣܒܒ ܐܚܢܢ ܝܕܥ ܠܢ ܕܘܠܗ ܡܪܝܥܐ ܪܒܐ. ܕܘܙܘܬܐ. ܐܚܟܝ ܡܨܚ ܐܡܪܚ ܗܕܟܐ ܒܪ. ܕܘܙܘܬܐ ܠܐ ܡܨܚ ܐܚܪܢܐ ܚܕ ܡܢܕܝ ܐܚܪܢܐ ܐܡܪܚ، ܐܝܢܐ ܕܐܟܝ ܕܐܡܪܝ ܡܪܝܥܐ ܗܘܐ. ܡܪܝܥܐ ܗܘܐ. ܩܪܒܘܢܚ ܠܚܬܡܬܐ، ܐܝܢܐ ܡܕܟܪܢ ܐܢ ܗܕܝܐ ܗܡܘܢܐ ܝܘܚ ܝܠܗ ܚܝܐ، ܐܢ ܗܕܝܐ ܥܡܢ، ܗܠܒܬ ܗܡܘܢܐ ܝܘܚ ܒܪܘܚܢܐܝܬ ܝܠܗ ܥܡܢ، ܡܘ ܒܚܫܒܐ ܝܘܬ ܒܬ ܗܘܝܐ ܬܚܡܢܬܐ ܕܝܗ ܝܢ ܓܫܩܬܗ، ܩܪܝܬܗ، قراءة ܕܝܗ للوضع الحالي ܝܢ ܐܝܟܢܝܘܬܐ ܗܫܝ، ܡܘ ܒܬ ܗܘܝܐ ܩܪܝܬܐ ܕܝܗ ܩܐ ܕܐܗܐ ܥܕܢܐ ܗܡܙܘܡܐ ܝܘܚ ܐܘܡܬܢܐܝܬ، ܐܫܘܪܐܝܬ؟ ܒܗܠܐ، ܝܥܢܝ، ܡܘ ܐܡܪܢܘܟ ܐܘܢ، ܡܕܟܪܢ ܩܕ ܗܘܢ ܒܘܫ ܗܣܢܝ. ܥܬܝܩ̈ܐ ܪܒܐ ܦܝܫܠܗܘܢ ܓܢܝܒܐ ܒܘܫ ܙܘܕܐ ܡܢ ܒܬܪ ܫܢܝܬܐ ܕܢܚܐ ܕܟܬܘܪ ܕܘܢܝ ܓܘܪܓ. ܦܪܝܫܐܝܬ ܚܝܠܘ̈ܬܐ ܕܕܥܫ ܒܪܘܚܘܬ ܐܪܥܐ ܘܪܒܐ ܫܘܦܢ̈ܐ ܡܘܫܟܚ ܠܗܘܢ ܘܡܘܒܠ ܠܗܘܢ. ܘܐܕܝܘܡ ܝܘܡܐ ܪܒܐ ܩܛܥ̈ܐ ܕܥܬܝܩ̈ܐ ܦܝܫܐ ܝܢܐ ܙܘܒܢܐ. ܘܚܕܟܡܐ ܓܒܢ̈ܐ ܥܒܕܐ ܝܢܐ ܐܘܝܘܬܐ، ܝܥܢܝ عقود ܡܢ ܥܡ ܫܘܠܛܢܐ ܥܝܪܩܝܐ، ܩܕ ܠܐ ܫܘܠܛܢܐ ܥܝܪܩܝܐ ܥܒܕ ܚܕ ܩܢܘܢܐܝܬ ܣܦܚܬܐ ܥܠܝܗܝ، ܝܢ ܛܠܒ ܥܒܕ ܚܕ ܙܒܘܬܐ قضية ܥܠܝܗܝ. ܡܘܕܝ ܚܫܒܬ ܝܘܬ ܓܫܩܬܟ، ܟܡܐ ܗܘܐ ܠܗ ܥܒܕܐ ܫܢܝܬܐ ܕܕܟܬܘܪ ܕܘܢܝ ܓܘܪܓ ܡܢ ܕܐܗܐ ܓܓܠܐ ܕܒܝܬ ܥܬܝܩ̈ܐ ܘܓܢܒܘܬܐ ܕܥܬܝܩ̈ܐ؟ ܐܚܪܢܐ ܐܘܢ ܪܒܐ ܦܠܚܐ ܝܗܘܐ ܒܕܐܘܐ ܡܢܕܝ، ܦܠܚܐ ܝܗܘܐ، ܦܠܚܐ ܝܗܘܐ ܘܦܠܚܐ ܝܗܘܐ، ܠܐ ܒܥܝ ܗܘܐ ܟܠܝ ܗܘܐ ܡܢ ܕܐܘܐ ܡܢܕܝ. ܐܝܢܐ ܐܚܪܢܐ ܠܐ ܡܨܝ ܠܗ ܥܒܕ، ܒܠܟܐ ܒܘܫ ܙܘܕܐ ܒܝܕܥܝܬ، ܠܐ ܡܨܝ ܠܗ ܥܒܕ. ܘܗܠ دقيقة ܐܚܪܝܐ ܦܠܚܐ ܝܗܘܐ ܘܠܐ ܡܨܝ ܠܗ ܥܒܕ ܗܝܟ ܡܢܕܝ. ܣܒܒ ܐܢܝ ܐܢܫ̈ܐ ܪܒܐ ܝܗܘܐ، ܐܢ ܕܝܢܐ ܥܒܕܐ ܟܠ ܡܢܕܝ ܝܗܘܐ ܥܒܕܐ، ܪܒܐ ܝܗܘܐ ܐܢܫ̈ܐ. ܠܐ ܝܢܐ ܚܕ ܘܬܪܝ ܩܕ ܐܘܢ ܥܒܕ ܗܘܐ ܚܕ ܡܢܕܝ ܩܐ ܡܢܗ، ܒܝܕܥܝܬ، ܪܒܐ ܐܢܫ̈ܐ ܝܗܘܐ. ܘܚܣ ܡܝܕܥܢ ܕܐܘܢ ܠܐ ܝܗܘܐ ܓܘ ܥܝܪܩ، ܠܐ ܝܗܘܐ ܓܘ ܥܝܪܩ، ܝܗܘܐ، ܝܥܢܝ ܒܝܕܥܝܬ، ܘܕܪ ܕܥܝܪܩ، ܣܒܒ ܠܐ ܡܨܝ ܗܘܐ ܥܒܕ ܗܘܐ ܚܕ ܡܢܕܝ ܐܢܐ ܒܚܫܒܬܝ. ܒܝܕܥܝܬ. ܪܒܝ ܘܝܠܣܘܢ، تأثير ܕܥܒܕܐ ܕܫܢܝܬܐ ܕܝܗ ܟܡܐ ܗܘܐ ܠܗ، ܡܘ ܥܒܕ ܠܗ ܟܐܪ، تأثير ܥܠ ܚܡܝܬܐ ܕܥܬܝܩ̈ܐ ܐܬܘܪ̈ܝܐ، ܝܢ ܥܬܝܩ̈ܐ ܐܫܘܪ̈ܝܐ، ܒܒܠܝ̈ܐ، ܐܟܕܝ̈ܐ، ܣܘܡܪ̈ܝܐ، ܟܠܗ ܫܢ̈ܐ. ܟܡܐ ܕܚܫܒܐ ܥܒܕ ܠܗ تأثير ܝܢ ܬܥܒܕܐ ܠܫܢܝܬܐ ܕܕܟܬܘܪ ܕܘܢܝ ܓܘܪܓ ܡܢ ܕܐܢܝ ܚܝ̈ܐ؟ ܕܘܙܘܬܐ ܪܒܐ ܗܘܐ ܠܗ ܟܐܪ، تأثير ܠܕܐܗܐ ܡܢܕܝ. ܡܨܢ ܡܕܡܢܗ ܡܐܟ ܚܕ ܒܝܬܐ ܕܠܐ ܡܪܐ، ܪܒܐ ܝܗܘܐ ܡܐܟ ܬܘܓܒܪ ܐܢܐ ܡܢܕܝܢ̈ܐ ܕܐܟܝ ܕܝܗܘܐ ܦܝܫܐ ܓܘ ܒܓܕܕ، ܘܐܝܬ ܗܘܐ of course ܐܝܢܐ because ܝܕܥܝ ܗܘܐ ܟܠ ܡܢܕܝܢ̈ܐ ܬܡܐ ܕܒܝܩܐ ܗܘܐ ܕܗܘ ܡܢܕܝ. ܗܝ ܥܕܢܐ ܕܚܕ ܡܪܐ ܚܫܬܐ ܦܠܛ ܠܗ ܡܢ ܒܝܬܐ، ܗܝ ܥܕܢܐ ܟܠ ܚܕ ܒܝܠܗ ܟܐܦܐ ܫܘܪܝ ܠܗ ܓܢܘܬܐ ܓܢܘܬܐ ܕܐܟܝ ܕܗܘܐ ܠܗ ܒܬܪ ܗܕܐ. So، ܝܥܢܝ ܡܥܢܝܐ ܡܘ ܝܠܗ، ܪܒܐ ܝܗܘܐ ܓܘܪܒܐ ܩܕ ܚܡܝ ܗܘܐ ܠܕܐܗܐ ܩܘܠܐ، ܐܝܢܐ ܕܘܙܘܬܐ ܠܐ ܡܨܝ ܠܗ ܗܘ ܡܢܕܝ، ܘܓܘܪܒ ܠܗ ܕܐܟܝ ܕܝܗܘܐ ܬܡܐ، ܐܝܢܐ ܕܐܟܝ ܕܐܡܝܪܢ ܗܘܡܙܡ ܠܗ ܡܥܕܢܗ، ܗܘܐ ܠܗ ܡܢܕܝܢ̈ܐ ܠܐ ܡܨܝ ܠܗ ܩܕ ܗܘܐ ܠܗ ܓܢܘܢܗ ܡܘܕܪܗ ܚܪܬܐ، ܒܪܫܘܢܝ ܠܗ ܬܡܐ ܕܐܟܝ ܕܟܡܐ ܕܦܠܛܐ ܡܢ ܐܬܪܐ ܕܐܒܗ̈ܬܢ، ܗܝ ܥܕܢܐ ܠܐ ܡܨܐ ܥܒܕ ܗܝܟ ܡܢܕܝ، ܗܡܙܡܬܐ ܝܠܗ ܐܢܐ ܚܫܒܢ. ܐܝܬ ܗܘܐ ܠܗ ܕܘܙ ܫܩܠܬܐ ܘܝܗܒܠܬܐ، ܫܩܠܝ ܗܘܘ ܡܢܗ، ܐܝܢܐ ܪܒܐ ܐܝܬܢ تفاوت ܠܝܬ ܗܘܐ ܬܡܐ. ܝܥܢܝ ܥܕܢܐ ܕܠܐ ܥܒܕܬ ܠܗ ܫܘܠܘܟ ܒܝܘܬ ܓܢܘܟ، ܠܐ ܒܚܫܒܐ ܒܬ ܗܘܬ ܪܒܐ ܚܕܝܐ ܒܝܗ. ܐܢܐ ܡܢܕܝܢ̈ܐ ܗܘܝܐ. ܡܝܩܪܬܐ ܕܝܢ، ܩܝܘܡ̈ܐ ܓܘ ܦܪܠܡܢ ܕܝܢ ܗܘܝ ܓܘ ܥܝܪܩ، ܓܘ ܡܨܥܐ، ܓܘ ܒܓܕܕ ܝܢ ܓܘ ܓܪܒܝܐ ܕܥܝܪܩ، ܐܝܬܠܢ ܩܝܘܡ̈ܐ. ܒܚܫܒܐ ܝܘܬ ܣܢܝܩܐ ܝܢܐ ܕܥܒܕܝ ܪܒܐ ܡܢ ܓܘܓܐ، ܡܢ ܡܛܠܒ̈ܐ، ܒܥܘܝ̈ܬܐ، ܩܕ ܚܡܝ، ܝܢ ܒܚܫܒܐ ܝܘܬ ܩܕ ܫܘܦܐ ܕܢܚܐ ܕܟܬܘܪ ܕܘܢܝ ܓܘܪܓ ܝܠܗ ܣܦܝܩܐ، ܐܝܬ ܚܕ ܕܡܠܝ ܠܗ، ܐܝܐ ܡܢ ܚܕ ܓܒܐ ܘܕܬܪܝ ܡܢܕܪܫ ܒܕܥܪܢ ܩܝܘܡ̈ܐ ܕܝܢܐ ܩܝܘܡ̈ܐ ܕܐܘܡܬܢ، ܐܫܘܪܝܬܐ، ܟܠܕܝܬܐ، ܣܘܪܝܝܬܐ. ܒܚܫܒܐ ܝܘܬ ܓܪܓ ܥܒܕܝ ܒܘܫ ܙܘܕܐ ܡܢ ܗܕܝܐ ܩܕ ܚܡܝ ܠܗܘܢ ܐܗܐ ܡܠܘܐܐ ܕܥܬܝܩ̈ܐ ܐܬܘܪ̈ܝܐ؟ ܠܐ ܒܣ ܐܢܝ، ܐܬܘܪ̈ܝܐ ܕܒܕܪ، ܐܬܘܪ̈ܝܐ ܕܝܢܐ ܒܢܘܢ̈ܐ ܕܐܘܡܬܢ ܐܫܘܪܝܬܐ ܓܘ ܟܠܗ ܕܘܢܝܐ، ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ، ܐܝܬܢ ܩܝܘܡ̈ܐ ܓܘ ܓܒܐ ܕܐܬܪܐ ܕܝܢܐ ܓܘܗ، ܚܫܒ ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ ܘܓܘ ܝܘܪܘܦ، ܓܘ ܪܘܣܝܐ ܘܟܠܗ ܕܘܢܝܐ. ܒܚܫܒܐ ܝܘܬ ܣܢܝܩܐ ܝܢܐ ܫܩܠܝ ܫܘܦܐ ܣܦܝܩܐ ܕܕܟܬܘܪ ܕܘܢܝ؟ ܐܝܬܢ ܐܢܫ̈ܐ ܒܚܫܒܐ ܝܘܬ ܡܢ ܒܬܪ ܕܝܗ ܒܫܩܠ ܫܘܦܐ ܕܝܗ؟ So ܐܢܐ ܬܠܬܐ ܝܥܢܝ ܒܘܩܪ̈ܐ. You know، ܕܐܟܝ ܕܐܡܪܚ، ܚܝܠܐ ܕܐܠܗܐ ܗܘܝ ܐܢܫ̈ܐ ܩܕ ܫܩܠܝ ܠܗ ܫܘܦܐ ܕܐܚܘܢܝ، ܐܝܢܐ، ܝܥܢܝ، ܐܝܟܐ ܕܗܘܝ، ܚܣܡܐ ܐܢ ܗܘܝ ܓܘ ܐܬܪܐ ܕܥܝܪܩ. ܣܢܝܩܐ ܝܢܐ ܐܢܫ̈ܐ ܕܥܝܪܩ ܘܣܢܝܩܐ ܝܠܗ ܐܬܪܐ ܕܥܝܪܩ ܚܕ ܥܕܢܐ ܡܚܕܘܢ، ܠܐ ܚܕ ܥܕܢܐ، ܐܝܢܐ ܪܒܐ ܓܢܬ̈ܐ ܩܕ ܫܩܠܝ ܠܗ ܫܘܦܐ، ܩܕ ܐܢܝ ܙܐ، ܐܢܝ ܗܘ ܫܘܠܐ ܕܝܗܘܐ ܐܘܢ ܥܒܕܘ، ܐܢܐ ܐܢܫ̈ܐ ܥܒܕܝ ܠܗ ܕܘܙܘܬܐ. ܪܒܐ ܣܢܝܩܐ ܝܢܐ. ܘܐܢ ܐܢܫ̈ܐ ܐܢ ܕܝܢܐ ܥܒܕܐ ܗܘ ܫܘܠܐ ܐܢ ܥܒܕܝ ܠܗ ܬܡܐ ܓܘ، ܐܝܢܐ ܣܢܝܩܐ ܠܗܝܪ̈ܝܬܐ ܡܢܢ، ܡܢ ܐܬܪ̈ܘܬܢ، ܕܐܟܝ ܕܝܠܗ ܐܡܪܝܟܐ، ܐܘܣܬܪܠܝܐ، ܣܢܝܩܐ ܝܢܐ ܠܗܝܪܬܐ ܡܢܢ ܩܕ ܗܝܪܚ ܠܗܘܢ، ܩܕ ܫܩܠܝ ܠܗ ܫܘܦܐ ܕܐܚܘܢܝ. ܐܝܢܐ ܐܢܐ، ܝܥܢܝ ܐܢܐ ܠܐ ܝܘܢ ܫܡܝܥܬܐ، ܠܐ ܝܘܢ ܒܝܕܥܝܐ، ܐܢܐ ܒܘܩܪܬܢ، ܒܐܡܪܢ، ܐܝܬܢ ܐܢܫ̈ܐ ܐܘܐ ܫܘܠܐ ܕܐܚܘܢܝ ܥܒܕܘ ܝܢܐ؟ ܒܩܘܪܢ ܐܢܐ ܒܘܩܪܬܢ ܪܒܐ. ܒܐܡܪܐ ܝܢܐ ܩܐܠܝ ܗܐ ܐܝܬܢ، ܗܐ ܕܘܢܐ ܒܩܪܝܐ، ܗܐ، ܐܝܢܐ ܠܐ ܝܘܚ ܒܚܙܝܐ ܚܕ ܡܢܕܝ. ܠܐ ܝܘܢ ܒܚܙܝܐ، ܠܐ ܝܘܚ ܒܚܙܝܐ ܩܕ ܐܝܬܢ ܡܓܕ ܐܢܫ̈ܐ. ܐܚܢܢ ܐܢܐ ܡܬܚܡܢܬܝ ܒܚܙܝܐ ܝܘܢ ܩܕ ܐܢܐ ܥܬܝܩ̈ܐ ܕܥܝܪܩ ܗܕܝܐ ܕܐܚܘܢܝ ܗܕܟ ܗܘܝ ܗܘܐ ܡܪܙܒܢ̈ܐ ܘܩܪܩܘܙ̈ܐ، ܗܝܟ ܚܕ ܠܝܬܢ ܬܓܒܪܗ. ܝܥܢܝ ܕܘܙܘܬܐ ܐܡܪܢܘܟ. ܒܚܫܒܐ ܝܘܬ ܝܠܗ ܡܢ ܘܓܒܘܬܐ ܕܩܝܘܡ̈ܐ ܕܓܒ̈ܐ ܘܡܬܠܢ̈ܐ ܕܝܢܐ ܓܘ ܦܪܠܡܢ، ܐܢ ܗܘܝ ܓܘ ܥܝܪܩ، ܓܘ ܒܓܕܕ ܝܢ ܓܘ ܓܪܒܝܐ، ܒܚܫܒܐ ܝܘܬ ܥܒܕܐ ܝܢܐ ܚܕ ܡܢܕܝ ܝܢ ܓܪܓ ܥܒܕܝ ܒܘܫ ܙܘܕܐ ܩܕ ܚܡܝ ܠܗܘܢ ܕܐܗܐ ܡܠܘܐܐ؟ ܡܘܕܝ ܝܠܗ ܓܫܩܬܐ ܐܚܘܬܝ ܡܢ ܒܝܬܘܬܐ ܕܚܕ ܦܪܨܘܦܐ ܪܒܐ ܝܕܝܥܐ، ܘܒܝܬܟܝ ܡܠܝܐ ܡܢ ܨܠܡ̈ܐ ܕܥܬܝܩ̈ܐ ܐܫܘܪ̈ܝܐ؟ ܐܠܐ ܐܡܪܢ ܐܢ ܗܘܝ ܗܘܐ، ܝܥܢܝ ܠܐ ܝܘܚ ܒܚܙܝܐ. ܠܐ ܝܬܘܢ ܒܚܙܝܐ. ܠܐ ܝܘܚ ܒܚܙܝܐ ܚܕ ܡܢܕܝ. ܓܘܓܐ. ܠܝܬܢ ܚܕ ܡܢܕܝ. ܠܐ ܝܕܥܢ ܐܢ ܡܝܘܩܪܐ ܐܚܬܘܢ ܒܚܙܝܐ ܝܬܘܢ ܚܕ ܡܢܕܝ، ܐܚܢܢ ܓܢܢ ܠܐ ܝܘܚ ܒܚܙܝܐ. ܐܚܢܢ، ܝܥܢܝ، ܕܐܟܝ ܕܐܡܪܢ، ܟܡܐ ܕܝܢܐ ܐܢܫ̈ܢ ܦܠܛܐ ܝܢܐ ܡܢ ܬܡܐ، ܡܢ ܐܬܪܐ ܕܥܝܪܩ، ܘܒܐܬܝܐ ܝܢܐ ܠܕܐܢܝ ܐܬܪ̈ܘܬܐ، ܘܠܐ ܝܘܚ ܒܚܙܝܐ ܚܕ ܓܒܐ ܕܘܠܗ ܬܚܡܘܢܐ ܥܒܕ ܠܗ ܐܘܐ ܫܘܠܐ ܕܐܚܘܢܝ ܥܒܕ ܗܘܐ ܠܗ، ܡܢ ܡܬܘܝܐ ܝܢܐ ܐܢܫ̈ܐ ܩܕ ܥܒܕܝ ܠܗ ܗܘ ܫܘܠܐ. ܐܢܐ ܠܐ ܝܘܢ ܒܚܙܝܐ. ܕܘܙܘܬܐ. ܪܒܝ ܘܝܠܣܘܢ؟ ܕܘܙܘܬܐ ܚܕ، ܐܢܐ ܚܫܒܢ ܚܕ، ܝܥܢܝ، ܠܐ ܝܘܢ ܗܡܙܘܡܐ ܒܕܗܘ ܡܢܕܝ، ܐܝܢܐ ܚܫܒܢ ܗܡ ܕܐܢܝ ܢܝܫ̈ܐ ܝܗܘܐ، ܗܘܝ ܗܘܐ ܠܢ ܒܢܬܢ ܘܒܢܘܢ̈ܢ ܩܝܡܝ ܗܘܘ ܝܠܦܝ ܗܘܘ ܕܗܘ ܚܩܠܐ، ܘܩܕ ܡܨܝ ܗܠ ܐܝܡܢ ܕܗܘܐ، ܩܕ ܡܨܝ ܬܡܡܝ ܗܘܘ ܗܘ ܫܘܠܐ ܕܝܗܘܐ ܥܒܕܐ. ܘܚܫܒܢ ܟܠܗ، ܝܥܢܝ، ܓܘ ܐܬܪܐ، ܐܗܘܠܬ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܚܫܒܢ ܐܝܬܢ ܒܩܪܝܐ ܝܢܐ، ܐܚܟܝ ܐܢܐ ܒܚܫܒܢ ܥܕܢܐ ܕܐܢܫܐ ܕܠܐ ܝܠܗ ܗܘܝܐ ܒܕܗܝ ܕܘܟܬܐ ܕܝܠܗ ܗܘܝܐ، ܚܕܟܐ ܫܬܘܢ ܝܠܗ to be honest، ܩܕ ܗܘܝܐ ܠܐ ܝܢܐ ܡܥܢܝܐ ܐܢܐ ܕܝܢܐ ܒܩܪܝܐ ܓܘ ܕܐܗܐ ܠܐ ܡܨܝ ܥܒܕܝ ܠܗ ܗܘ ܫܘܠܐ، ܡܨܝ ܥܒܕܝ ܠܗ ܗܘ ܫܘܠܐ، ܡܨܝ ܬܓܒܪܝ، ܐܚܟܝ ܒܥܝܐ ܝܠܗ ܥܕܢܐ، ܒܥܝܐ ܝܠܗ ܒܘܫ ܚܕܟܐ ܝܘܠܦܢܐ ܒܘܫ ܙܘܕܐ ܩܕ ܡܨܝ ܬܓܒܪܝ ܐܢܐ ܡܢܕܝܢ̈ܐ. ܘܒܚܝܠܐ ܕܐܠܗܐ ܝܥܢܝ ܗܘܝ ܠܢ، ܠܐ ܝܗܘܐ ܐܚܟܝ ܡܢܚܐ ܕܘܢܝ ܗܘܝܐ ܬܡܐ. ܪܒܝ، ܡܘ ܒܘܬ ܩܝܘܡ̈ܐ ܕܝܢܐ ܓܘ ܦܪܠܡܢ؟ ܩܝܘܡ̈ܐ ܝܢܐ أعضاء ܕܦܪܠܡܢ ܕܝܢܐ ܢܘܝ ܓܘ ܥܝܪܩ، ܢܘܝ ܓܘ ܓܪܒܝܐ، ܝܢ ܓܘ ܟܠܗ ܕܘܢܝܐ. ܕܘܙܘܬܐ ܓܘ ܟܠܗ ܕܘܢܝܐ ܓܪܓ ܥܒܕܝ ܠܗ ܗܘ ܡܢܕܝ، ܓܪܓ ܗܝܪܝ. ܐܢ ܕܝܠܗ ܥܝܪܩ ܝܠܗ، ܐܢ ܕܝܠܗ ܐܡܪܝܟܐ، ܠܐ ܐܚܟܝ ܩܐ ܐܢܐ ܡܢܕܝܢ̈ܐ، ܩܐ ܟܠ ܡܢܕܝܢ̈ܐ. ܐܢ ܐܬܐ ܕܘܙܘܬܐ، ܩܝܘܡ̈ܐ ܓܪܓ ܗܝܪܝ ܗܕܟܐ ܡܢܕܝܢ̈ܐ. ܠܐ ܒܥܝܐ ܠܗ ܗܝܟ ܗܡܙܡܬܐ ܒܝܗ. ܐܓܪܬܘܟܘܢ ܩܐ ܐܝܟ ܒܝܬܘܬܐ ܕܢܚܐ ܕܟܬܘܪ ܕܘܢܝ ܓܘܪܓ، ܩܐ ܟܠ ܐܢܝ ܕܝܢܐ ܓܫܘܩܢ ܘܒܫܡܥܝܢ ܥܠ ܚܘܪܙܢ، ܡܘ ܒܥܝܬܘܢ ܐܡܪܝܬܘܢ ܩܐ ܐܢܫ̈ܐ ܒܕܐܗܐ ܢܣܒܬ ܕ10 ܫܢ̈ܐ ܕܫܢܝܬܐ ܕܢܚܐ ܕܟܬܘܪ ܕܘܢܝ؟ ܐܢܐ ܒܥܝܢ ܐܡܪܢ ܗܘܝ ܪܒܐ ܪܒܐ ܒܣܝܡ̈ܐ ܟܠ ܐܢܫ̈ܐ، ܚܣܡܐ ܟܠ ܫܢܬܐ، ܕܘܙܘܬܐ ܟܠ ܫܢܬܐ، ܠܐ ܐܚܟܝ ܐܢܝ ܕ10 ܫܢ̈ܐ. ܟܠ ܫܢܬܐ ܗܝ ܥܕܢܐ ܕܗܘܝܐ ܥܕܢܐ ܕܝܠܗ 11 ܒܝܪܚܐ ܕ3، ܟܠ ܫܢܬܐ ܐܢܫ̈ܐ ܝܬܚܪܝ ܠܗ، ܪܒܐ ܝܬܚܪܝ ܠܗ، ܘܪܒܐ ܝܫܕܪܝ ܠܢ messages، ܘܪܒܐ ܝܗܡܙܡܝ ܒܘܬ ܕܝܗ، ܘܪܒܐ ܒܫܟܪܐ ܒܛܥܢܚ ܪܒܐ ܡܢܬܐ ܡܢܗ. ܐܝܐ ܫܢܬܐ ܕ10 ܝܠܗ، ܠܐ ܝܢܐ ܡܘܢܫܝܐ، ܘܡܪܢ ܝܢܐ ܠܐ ܡܢܫܚ ܠܗ، ܗܝܟ ܠܐ ܡܢܫܚ ܠܗ ܐܘܐ ܐܢܫܐ. So ܐܚܢܢ ܡܢ ܟܠܗ ܠܒܢ، ܐܢܐ ܘfamily ܕܝܝ، ܒܛܥܢܚ ܡܢܬܐ ܡܢ ܟܠ ܐܢܫ̈ܐ ܠܕܐܘܐ ܡܢܕܝ. ܘܗܘܝ ܪܒܐ ܪܒܐ ܒܣܝܡ̈ܐ، ܪܒܐ ܒܣܝܡ̈ܐ. ܘܠܩܕܪܐ ܕܝܢܐ ܡܬܘܝܐ، ܘܠܗܡܙܡܝܬ̈ܐ ܪܒܐ ܒܣܝܡ̈ܐ، ܣܘܕܢ̈ܐ ܗܡܙܘܡܐ ܝܢܐ ܒܣܘ. ܘܐܚܟܝ ܐܝܐ ܝܠܗ ܡܠܝܢܬܐ ܩܐܠܢ، ܝܠܗ ܪܒܐ ܡܠܝܢܬܐ ܩܕ ܗܠܐ ܐܢܫ̈ܐ ܕܝܢ ܠܐ ܝܢܐ ܡܘܢܫܝܐ ܐܚܘܢܝ. ܐܘܦ ܐܢܝ ܡܚܕܬ، ܝܥܢܝ، ܒܪܫܚ ܐܢܝ ܙܐ ܟܠܢ ܚܕ ܟܠܦܬ ܝܘܚ ܒܝܕܥܝܐ، ܟܠܢ ܚܕ ܟܠܦܬ ܝܘܚ. ܡܢܕܪܫ ܒܕ ܐܡܪܢ ܗܘܝܬܘܢ ܪܒܐ ܒܣܝܡ̈ܐ، ܘܩܐ ܕܐܘܐ ܩܕܪܐ ܘܩܐ ܕܐܘܐ، ܝܥܢܝ، ܕܝܬܘܢ ܡܬܘܝܐ ܩܐ ܐܚܘܢܝ ܘܚܪܬܐ ܩܐܠܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܠܥܝܢܢ. ܪܒܝ ܘܝܠܣܘܢ. ܕܘܙܘܬܐ ܪܒܐ ܛܥܢܢܐ ܡܢܬܐ ܡܨܢ ܐܡܪܢ ܡܢ ܟܠܗ ܥܕܬ̈ܐ، ܡܢ ܓܒ̈ܐ ܦܘܠܝܛܝܩܝ̈ܐ، ܡܢ ܦܪܣܩܠ̈ܐ، ܡܢ ܟܠ ܥܠܡܐ، ܐܘܡܬܐ ܐܬܘܪܝܬܐ، ܘܟܠ ܩܕ ܫܘܪܟ ܠܗܘܢ ܥܡܢ ܕܐܗܐ ܚܫܢ، ܘܗܠ ܐܕܝܘܡ ܕ10 ܫܢ̈ܐ ܕܟܪܐ ܕܡܢܚܐ، ܕܐܟܝ ܕܐܡܪܐ ܦܩܕ ܠܗ ܕܝܢܐ ܚܬܐ، ܩܕ ܗܠ ܐܕܝܐ ܒܩܪܝ ܐܠܢ ܘܪܥܫܝ ܒܕܗܘ ܡܢܕܝ ܩܕ ܦܐܫ ܕܟܪܐ ܗܡܫܐ ܓܘ ܠܒܐ ܕܟܠܢ. ܗܘܝ ܟܠܗ ܗܘܝ ܪܒܐ ܒܣܝܡܐ ܩܐ ܟܠ ܡܢܕܝ ܕܝܢܐ ܥܒܝܕܐ. ܘܗܕܟ ܙܐ ܡܢ ܓܒܐ ܕܟܠ ܒܢܘܢ̈ܐ ܕܐܘܡܬܢ ܐܫܘܪܝܬܐ ܡܩܪܘܒܚ ܩܐ ܒܝܬܘܬܘܟܘܢ ܚܩܪܬܐ ܒܘܝܐܢ، ܝܥܢܝ تعازي ܕܝܢ، ܘܛܠܒܚ ܕܡܪܝܐ ܣܢܕ ܠܒܘܟܘܢ ܐܡܝܢܐܝܬ، ܘܠܥܠܡ ܒܬ ܦܐܫ ܚܝܐ ܕܟܪܐ ܕܕܟܬܘܪ ܕܘܢܝ ܓܘܪܓ. ܘܐܝܬܠܢ ܣܒܪܐ ܒܡܪܢ ܝܫܘܥ ܕܒܬ ܡܒܪܐ ܪܒܐ ܐܣܝ̈ܐ ܐܚܪ̈ܢܐ ܐܝܟ ܕܘܢܝ ܓܘܪܓ، ܕܟܪܗ ܒܬ ܦܐܫ ܡܬܘܡܝܐ، ܝܥܢܝ immortal، خالد ܗܡܫܐ. ܬܘܕܝ ܓܘܪܬܐ ܩܬܘܟܘܢ، ܚܕ شكر ܪܒܐ ܓܘܪܐ، thank you ܩܬܘܟܘܢ ܕܩܒܠ ܠܘܟܘܢ ܚܘܪܙܐ ܙܠܓܘ radio ܗܘܐ ܥܡܘܟܘܢ ܓܘ ܒܝܬܘܬܘܟܘܢ ܓܘ ܕܐܗܐ ܬܦܩܬܐ. ܛܠܒܚ ܡܢܬܝܬܐ ܩܬܘܟܘܢ ܗܡܫܐ ܘܩܬܘܟܘܢ ܪܒܝ ܘܩܐ ܡܝܩܪܬܐ ܕܝܢ. ܪܒܐ ܗܘܝܬ ܒܣܝܡܬܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܗܘܝܬܘܢ ܪܒܐ ܒܣܝܡܐ. ܫܩܠܘܟܘܢ ܡܢ ܥܕܢܘܟܘܢ ܘܐܠܗܐ ܡܢܬܐ ܡܢ ܫܘܠܘܟܘܢ ܗܡܫܐ. ܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ. ܒܣܝܡܐ ܪܒܐ. ܚܒܝܒ̈ܢ ܓܫܩܢ̈ܢ ܡܢ ܟܠ ܐܝܟܐ ܕܝܬܘܢ ܗܘܐ ܓܫܘܩܐ ܐܠܢ، ܐܝܬܠܢ ܣܒܪܐ ܕܫܩܠ ܠܘܟܘܢ ܝܘܬܪܢܐ ܓܘ ܕܐܗܐ ܬܦܩܬܐ. ܒܬ ܬܦܩܚ ܥܡܘܟܘܢ ܓܘ ܬܦܩܝܬ̈ܐ ܘܚܘܪܙܐ ܕܝܢܐ ܒܐܬܝܐ ܡܢ ܙܠܓܘ radio، ܙܠܓܘ TV. ܡܢ ܓܒܝ ܘܡܢ ܓܒܐ ܕܐܚܘܢܝ ܥܨܡ ܓܡܝܠ، ܦܘܫܘܢ ܒܫܝܢܐ.